ܓܫܩܢ̈ܐ ܡܘܚܒ̈ܐ، ܫܠܡܐ ܒܕܪܝܐ ܝܘܚ ܥܠܘܟܘܢ ܡܢ ܦܪܣ ܚܙܘܐ ܕܐܬܘܪ̈ܝܐ ܓܘ ܡܕܝܢܬܐ ܕSan Jose. ܐܕܝܘܡ ܠܐܟܐ ܐܬܝܐ ܝܘܚ ܥܠ ܒܝܬ ܦܬܘܟܘܢ، ܐܝܬܠܢ ܚܕ ܕܢܐ ܐܪܚܐ ܪܒܐ ܡܝܘܩܪܐ ܘܥܙܝܙ، ܦܘܩܕܐ ܠܗ ܡܢ ܚܕܐ ܐܘܪܚܐ ܪܒܐ ܝܪܝܟܬܐ ܠܐܟܐ ܟܣܠܢ. ܒܥܝܐ ܝܘܚ ܡܬܦܩܚ ܠܗ ܒܝܘܟܘܢ، ܡܕܥܚ ܠܗ ܩܬܘܟܘܢ، ܘܗܪ ܗܕܟܐ ܐܝܬܠܢ ܚܕܟܡܐ ܒܘܩܪ̈ܐ ܩܕ ܒܥܝܚ ܒܩܪܚ ܠܗܘܢ ܡܢܘܟܘܢ، ܩܕ ܒܘܫ ܙܘܕܐ ܐܚܬܘܢ ܙܐ ܫܩܠܝܬܘܢ ܝܘܬܪܢܐ، ܩܕ ܕܐܟܝ ܒܢܝ̈ ܐܘܡܬܢ ܦܘܠܚܢ̈ܐ ܫܦܝܪ̈ܐ ܥܒܕܐ ܝܢܐ ܓܘ ܕܘܟܢ̈ܐ ܦܪ̈ܝܫܐ ܕܕܘܢܝܐ. ܥܡܢ ܝܠܗ ܡܝܩܪܐ ܓܘܪܓ ܕܢܝܐܠ ܡܢ ܐܬܪܐ ܕܐܘܣܬܪܠܝܐ، ܡܕܝܢܬܐ ܕܡܠܒܘܪܢ. ܒܫܝܢܐ ܐܬܝܬܘܢ ܪܒܐ، ܗܘܝܬܘܢ ܒܣܝܡܐ ܩܕ ܩܘܒܠܐ ܠܘܟܘܢ ܐܬܝܬܐ ܕܝܢ ܘܐܕܝܘܡ ܐܬܐ ܠܘܟܘܢ ܠܐܟܐ ܗܘܝܬܘܢ ܥܡܢ. ܐܢܐ ܪܒܐ ܕܢܢ ܡܢܬܝܢ ܡܢ ܟܠܘܟܘܢ ܫܬܐܣܢ̈ܐ ܘܦܠܚ̈ܐ ܕܓܘ ܕܐܗܐ ܦܪܣ ܚܙܘܐ، ܩܕ ܗܕܟܐ ܫܘܠܢ̈ܐ ܫܦܝܪ̈ܐ ܥܒܕܬܘܢ، ܒܐܬܝܐ ܝܬܘܢ ܓܘ ܒܝܬ ܦܬܢ، ܕܪܝܬܘܢ ܚܕ ܝܘܣܘܪܐ ܪܒܐ ܫܦܝܪܐ ܓܘ ܡܠܬܢ. ܗܘܝܬܘܢ ܪܒܐ ܒܣܝܡܐ. ܒܣܝܡܐ ܪܒܐ. ܡܝܩܪܐ ܓܘܪܓ، ܗܘ ܡܢܕܝ ܒܘܫ ܩܕܡܝܐ ܒܥܝܢ ܒܩܪܢܐ ܡܢܘܟܘܢ، ܚܕܟܡܐ ܬܝܡܘܢ ܒܚܬ ܕܓܢܘܟܘܢ ܩܬܢ. ܐܢܐ ܫܡܝ ܝܠܗ ܓܘܪܓ ܕܢܝܐܠ، ܘܝܬ ܗܡܕܢ ܝܘܢ. 4 ܫܢ̈ܐ ܝܗܘܐ ܩܕ ܡܢ ܐܚܘܢܝ ܘܒܒܝ ܝܡܝ ܟܦܝܫܚ ܠܟܪܡܢܫܐ، ܣܒܒ ܟܠ ܚܙܡܢܢ ܬܡܐ ܗܘܐ. ܗܠ ܟܠܣ 6 ܬܡܐ ܩܪܝܢ، ܡܢ ܒܬܪ ܕܐܝ ܒܒܝ ܫܘܠܐ ܫܩܠܗ ܠܐܘܪܡܝ، ܗܘܐ ܠܗ ܠܝ ܐܗܐ chance ܩܕ ܡܢ ܟܠܣ 7 ܗܠ ܟܠܣ 12 ܩܕ ܦܘܪܩܐ ܠܝ ܬܡܐ، ܘܣܪܒܙܝܬܐ ܥܒܝܕܐ ܠܝ ܓܘ ܐܘܪܡܝ. So، ܡܢ ܒܬܪ ܕܐܝ ܚܝܫܢ ܬܘܪܘܣ، ܩܪܝܢ accounting ܓܘ ܒܝܬ ܨܘܦܐ ܕܬܘܪܘܣ. ܡܢ ܒܬܪ ܦܪܩܬܐ ܕܐܝ ܚܪܬܐ ܓܒܝܪܢ ܐܬܝܚ ܬܗܪܢ، ܫܢܬܐ ܕ83، ܒܝܗ ܒܟܠܦܬܝ emigrate ܥܒܝܕܚ ܠܡܕܝܢܬܐ ܕܐܘܣܬܪܠܝܐ، ܘܫܘܬܐܣܚ ܓܢܢ ܓܘ ܡܕܝܢܬܐ ܕܡܠܒܘܪܢ. ܪܒܐ ܨܦܝܝ. ܒܣܝܡܐ ܪܒܐ. ܒܥܝܢ ܡܕܥܢܘܟܘܢ ܩܕ ܡܝܩܪܐ ܓܘܪܓ ܐܕܝܐ ܝܠܗ ܬܓܒܪܢܐ ܕVictorian Assyrian Club ܓܘ ܡܕܝܢܬܐ ܕܡܠܒܘܪܢ. ܗܪ ܗܕܟܐ ܒܥܝܢ ܒܩܪܢܐ ܡܢܘܟܘܢ ܡܝܩܪܐ ܓܘܪܓ، ܐܢ ܬܪܝܬܘܢ ܗܡ ܩܐ ܕܝܝ ܗܡ ܩܐ ܓܫܩܢ̈ܢ، ܩܕ ܡܘܕܝ ܚܕ ܥܒܘܕܝܬ̈ܐ ܐܚܪ̈ܢܐ ܐܚܬܘܢ ܐܝܬܠܘܟܘܢ ܬܡܐ، ܫܒܘܩ ܡܢ ܩܕ ܝܬܘܢ ܬܓܒܪܢܐ ܕܐܗܐ club ܩܕ ܕܐܟܝ ܡܘܕܝ ܠܢ. ܒܣܝܡܬܐ ܪܒܐ ܩܐ ܒܘܩܪܟܝ. ܐܝܢܐ ܐܢܐ ܒܚܫܒܢ ܡܢ ܩܕܡ ܬܢܚ ܐܚܢܢ ܡܘܕܝ ܥܒܘܕܝܬ̈ܐ ܐܝܬܠܢ ܬܡܐ، ܚܕܟܡܐ ܗܡܙܡܢ ܒܣ ܫܘܬܦܘܬܐ ܕܐܬܘܪ̈ܝܐ ܕܡܕܝܢܬܐ ܕܒܝܟܬܘܪܝܐ. ܫܢܬܐ ܕ83 ܥܕܢܐ ܐܢܐ ܡܛܐ ܠܝ ܬܡܐ، ܚܕ ܬܪܝ ܝܪ̈ܚܐ ܗܘܐ ܫܘܬܦܘܬܐ ܦܝܫܬܐ ܗܘܐ ܒܪܝܬܐ ܒܚܘܝܪ̈ܘܬܢ، ܐܝܢܐ ܙܘܕܢܝܐ ܝܗܘܐ ܐܬܝܢܐ ܡܢ ܐܝܪܢ. ܡܢ ܒܬܪ ܚܕ ܫܢܬܐ ܐܢܐ ܙܘܘܓ ܠܝ ܡܢܝܗܝ ܘܚܫ ܠܢ ܠܩܕܡܝ ܒܕܐܗܐ ܫܘܬܦܘܬܐ. ܫܘܬܦܘܬܐ ܫܡܗ ܝܠܗ Victorian Assyrian Community، ܘܟܐ ܩܪܚ ܠܗ VAC. So، ܐܝܬܠܢ Facebook public ܝܠܗ، ܟܠ ܐܢܫܐ ܟܐ ܡܨܐ ܥܒܪ ܓܘ ܕܗܝ Facebook ܢ ܘܓܫܩ ܠܗ. ܡܢ ܕܗܝ ܫܢܬܐ، ܐܗܐ ܫܘܬܦܘܬܐ ܩܕ ܦܝܫܬܐ ܝܠܗ ܒܪܝܬܐ، ܒܦܘܠܚܢܐ ܩܫܝܐ ܕܐܢܫ̈ܐ ܦܪ̈ܝܫܐ ܦܪ̈ܝܫܐ ܘܗܕܡ̈ܐ، ܩܕ ܗܘܝܢܐ ܕܡܓܕ ܪܒܐ ܕܘܟܢ̈ܐ، ܗܡ ܒܥܕܢܐ، ܗܡ ܒܙܘܙ̈ܐ، ܬܠܬ ܫܢ̈ܐ ܡܢ ܩܕܡ ܐܕܝܐ، ܡܨܠܢ ܚܕ ܕܢܐ ܕܘܟܐ ܙܒܢܚ، ܘܡܢ ܒܬܪ ܕܐܝ ܡܨܠܢ ܗܝ ܕܘܟܐ ܚܕܬܚ ܠܗ، ܘܒܪܚ ܚܕ ܡܢܕܝ ܩܕ ܕܡܐ ܚܕ ܒܝܬܐ ܐܬܘܪܝܐ. ܫܡܗ ܕܐ، ܒܘܬ ܚܛܪ ܕܩܕ ܦܪܫܚ ܗܘܐ ܚܕ ܫܡܐ ܐܬܘܪܝܐ، ܪܒܐ ܡܢ ܒܬܪ ܬܘܚܡܢܢ، ܚܪܬܐ ܚܙܐ ܠܢ ܡܘܕܝ ܫܡܐ ܒܘܫ ܫܦܝܪܐ ܡܢ ܐܘܪܡܝ. ܣܒܒ ܐܘܪܡܝ ܕܐܝ ܝܠܗ ܚܕ ܫܡܐ ܐܬܘܪܝܐ، ܐܝܟ ܐܠܩܘܫ، ܐܝܟ ܗܟܪܝ. So ܒܘܬ ܚܛܪ ܕܟܪܐ ܕܐܒܗ̈ܬܢ ܘܣܦܪܝܘܬܐ ܕܩܕ ܐܘܪܡܝ ܝܗܒܠܬܘ ܠܗ، ܫܡܐ ܡܘܬܒ ܠܢ ܐܘܪܡܝ. ܐܝܬ ܐܕܝܐ ܓܘ ܡܠܒܘܪܢ ܫܩܪܝ ܠܗ ܒܝܬ ܐܘܪܡܝ، ܘܪܒܐ ܫܬܒܗܪܚ ܒܝܗ ܘܪܒܐ ܟܐ ܒܥܝܚ ܠܗ. ܒܘܬ ܚܛܪ ܕܥܒܘܕܝܬ̈ܐ ܩܕ ܡܪܬܘܢ، ܐܚܢܢ ܓܘ ܒܝܬ ܐܘܪܡܝ ܐܝܬܠܢ ܥܒܘܕܝܬ̈ܐ ܦܪ̈ܝܫܐ ܦܪ̈ܝܫܐ. ܩܕܡܝܬܐ، ܐܘܐ ܝܠܗ ܚܕ ܒܝܬܐ ܩܕ ܕܪܝ ܠܗ ܚܘܝܕܐ ܒܘܫ ܙܘܕܐ ܒܝܠ ܗܕܡ̈ܢ ܘܒܢܝ̈ ܐܘܡܬܢ ܩܕ ܒܚܝܐ ܝܢܐ ܓܘ ܡܕܝܢܬܐ ܕܡܠܒܘܪܢ. ܐܚܢܢ ܓܘ ܕܗܘ ܒܝܬܐ ܟܐ ܚܕܚ ܡܘܝܕܠܐ، ܟܐ ܩܦܚ ܡܘܝܕܠܐ، ܟܐ ܒܟܚ ܡܘܝܕܠܐ ܓܘ ܝܘܡܢ̈ܐ ܕܚܫܐ. So ܐܝܬܠܢ ܚܕ ܒܝܬܐ ܓܡܥܚ ܟܠܢ ܠܘܝܕܠܐ، ܘܐܗܐ ܡܢܕܝ ܡܘܝܕܠܐ ܟܐ ܥܒܕܚ ܠܗ. ܐܝܬܠܢ ܥܒܘܕܝܬ̈ܐ ܦܪ̈ܝܫܐ ܦܪ̈ܝܫܐ، ܩܐ sport، ܩܐ education، ܩܐ ܡܩܪܝܬܐ ܕܠܫܢܐ ܕܓܢܢ، ܘܗܪ ܒܗܝ ܥܕܢܐ ܩܐ ܐܢܫ̈ܐ ܒܘܫ ܡܪ̈ ܫܢ̈ܐ، ܐܝܬܠܢ ܚܘܪܙܐ ܦܪ̈ܝܫܐ ܩܕ ܟܐ ܐܬܝ ܓܘ ܒܝܬ ܐܘܪܡܝ ܘܟܐ ܡܒܣܡܝ ܡܘܝܕܠܐ. ܐܝܬ ܡܓܕ ܟܐ ܡܣܬܢܢ ܐܢܝ ܐܢܫ̈ܐ ܩܕ ܒܘܫ ܙܘܕܐ ܡܪ̈ ܫܢ̈ܐ ܝܢܐ، ܐܢܝ ܒܘܫ ܙܘܕܐ ܟܐ ܡܒܣܡܝ ܡܢ ܕܐܢܝ ܝܠ̈ܐ ܒܢܬ̈ܐ جيل. ܐܝܢܐ ܥܒܘܕܝܬ̈ܐ ܐܚܪ̈ܢܐ ܩܕ ܐܝܬܠܢ ܡܢ ܒܢܝ̈ ܐܘܡܬܢ ܩܕ ܐܝܬܠܗܘܢ ܫܘܬܐܣ̈ܐ ܦܪ̈ܝܫܐ ܦܪ̈ܝܫܐ، ܐܢܝ ܐܝ ܪܒܐ ܐܢܢܩܝܬܐ ܝܠܗ ܩܕ ܐܚܢܢ ܟܠ ܡܢܕܝ ܓܡܥܚ ܓܘ ܒܝܬ ܐܘܪܡܝ. ܚܫܘܒ، مثلا، ܚܕ ܒܢܝܣܢ ܒܥܝܚ ܕܒܩܚ ܠܗ، ܝܢ ܝܘܡܐ ܕܣܗܕ̈ܐ ܒܥܝܚ ܕܒܩܚ ܠܗ، ܐܕܝܐ ܡܘܪܝܙܘܚ ܒܕܐܗܐ ܐܘܪܚܐ ܩܕ 11 ܕܐܢܝ ܫܘܬܐܣ̈ܐ ܟܠܢ ܡܘܝܕܠܐ ܦܘܠܚܢܚ. ܐܢܝ ܫܘܬܐܣ̈ܐ، ܕܘܙܘܬܐ ܕܐܢܐ ܩܕܡܬܐ ܐܝܬ ܗܘܐ ܠܢ ܪܒܐ ܐܡܝܪܝ ܡܪܘܟ، ܒܘܬ ܫܡܐ ܕܝܝ ܡܘܕܝ ܝܠܗ، ܫܡܐ ܕܐܘܐ ܡܘܕܝ ܝܠܗ، ܐܗܐ ܫܘܬܐܣܐ ܕܝܢ ܓܪܓ ܐܗܐ ܫܡܐ ܡܬܚ، ܗܘ ܫܘܬܐܣܐ ܓܪܓ ܗܘ ܐܚܪܢܐ ܡܬܚ ܠܗ ܓܘ ܕܐܗܐ ܫܡܐ. ܐܝܢܐ ܟܠܢܐܝܬ ܡܛܐ ܠܢ ܠܚܕ ܐܣܘܪܐ ܘܐܝ ܐܗܐ ܝܠܗ ܩܕ ܟܠ ܚܕ ܡܢܕܝ ܩܕ ܥܒܕܘܟ، ܟܠ ܚܕ program ܩܕ ܗܘܝܐ ܝܠܗ، ܟܠ ܚܕ ܚܘܪܙܐ ܩܕ ܐܝܬܠܢ، ܐܚܟܝ ܒܬ ܗܘܐ ܫܡܐ ܐܬܘܪܝܐ. ܐܝܬ ܫܘܬܐܣܐ ܕܝܘܟ ܐܝܬܠܗ ܚܕ ܫܡܐ ܐܚܪܢܐ، ܒܥܝܬܘܢ ܒܕܗܘ ܫܡܐ، ܫܡܘܟܘܢ ܡܬܚ ܠܗ ܓܘ ܕܗܘ flyer ܩܕ ܙܪܘܙ ܫܕܪ ܠܗ ܠܒܕܪ، ܟܠܢ ܡܛܐ ܠܢ ܠܚܕ ܐܣܘܪܐ ܩܕ ܐܗܐ ܡܢܕܝ ܒܬ ܥܒܕܚ ܠܗ. So ܡܢ ܕܐܗܐ ܓܒܐ ܡܛܐ ܠܢ ܠܚܕ ܐܣܘܪܐ ܩܕ ܡܨܠܢ ܐܗܐ ܡܠܬܢ ܓܡܥܚ ܠܗ ܠܘܝܕܠܐ. ܚܫܘܒ ܥܕܢܐ ܚܕ ܒܢܝܣܢ ܥܒܕܘܟ، ܟܠ ܫܘܬܐܣ̈ܐ ܩܕ ܓܘ ܡܠܒܘܪܢ ܝܢܐ، ܟܠܢ ܥܒܕܘܟ ܡܘܝܕܠܐ. So ܐܢܫ̈ܐ ܟܠܗ ܒܐܬܝܐ ܝܢܐ. So ܗܘܝܐ ܝܠܗ ܚܕ ܥܕܢܐ program ܪܒܐ ܓܘܪܬܐ، ܪܒܐ ܡܢܬܝܢܬܐ. ܠܐ ܐܚܟܝ ܩܐ ܕܝܢ ܣܘܪ̈ܝܐ، ܗܪ ܒܗܝ ܥܕܢܐ ܗܘܝܐ ܝܠܗ ܪܒܐ ܬܦܩܝܬ̈ܐ ܘܐܪ̈ܚܐ ܡܢ government ܩܕ ܒܐܬܝܐ ܝܢܐ ܬܡܐ، ܘܝܘܡ ܩܐ ܝܘܡ ܒܘܫ ܐܣܘܪܐ ܗܘܝܐ ܝܠܗ ܩܕ ܦܠܚܚ ܓܘ ܦܐܘܐ ܐܚܪ̈ܢܐ ܩܕ ܢܝܚܐ ܢܝܚܐ ܒܙܝ ܒܗܡܙܡܚ. ܗܘܝܬܘܢ ܪܒܐ ܒܣܝܡܐ ܡܝܩܪܐ ܓܘܪܓ. ܓܫܩܢܐ ܡܘܚܒ̈ܐ، ܕܐܟܝ ܒܝܕܥܝܐ ܝܬܘܢ، ܐܬܘܪ̈ܝܐ ܕܝܢ ܚܕ ܣܗܡܐ ܓܘܪܐ ܡܢܗ ܚܝܐ ܝܢܐ ܓܘ ܡܕܝܢܬܐ ܕܐܘܪܡܝ، ܓܘ ܡܬܘܬ̈ܐ ܘܚܕܪ̈ܘܢܐ، ܘܐܝܬܠܗܘܢ ܪܒܐ ܕܟܪ̈ܐ ܒܣܝܡ̈ܐ ܡܢ ܕܐܗܐ ܡܕܝܢܬܐ. ܐܢܐ ܓܢܝ ܝܘܢ ܒܢܝ̈ ܐܘܪܡܝ، ܘܗܡܫܐ ܟܐ ܫܦܪܢܐ ܩܕ ܝܘܢ ܗܘܝܬܐ ܬܡܐ، ܘܐܝܬܠܝ ܕܟܪ̈ܐ ܪܒܐ ܒܣܝܡ̈ܐ. ܐܝܢܐ ܐܕܝܐ ܥܕܢܐ ܝܠܗ ܩܕ ܛܠܒܚ ܡܢ ܡܝܩܪܐ ܓܘܪܓ ܬܪܝ ܠܢ ܒܙܝ ܚܕܟܡܐ ܡܢ ܕܐܢܝ ܕܟܪ̈ܐ ܩܕ ܐܝܬܠܗ ܡܢ ܐܘܪܡܝ. ܗܘܝ ܒܣܝܡܬܐ ܪܒܐ. ܕܘܙܘܬܐ ܥܕܢܐ ܐܢܐ ܚܫ ܠܝ ܠܐܘܪܡܝ، ܕܗܘܝ ܗܘܐ ܠܝ 12، 13 ܫܢ̈ܐ. ܝܥܢܝ ܓܘ ܕܐܢܝ ܫܢ̈ܐ ܗܘܐ ܩܕ ܐܢܫܐ ܒܘܫ ܙܐ ܓܢܗ ܦܪܡܘܝܐ ܝܠܗ، ܓܪܘܘܣܐ ܝܠܗ. ܘܪܒܐ ܒܚܕܝܐ ܝܘܢ ܩܕ ܓܘ ܕܐܢܝ ܫܢ̈ܐ ܚܫ ܠܝ ܠܕܗܝ ܡܕܝܢܬܐ ܩܕ ܟܠܢ ܡܢ ܬܡܐ ܦܠܝܛܚ. ܐܒܗ̈ܬܢ ܬܡܐ ܓܘܪܘܣܐ ܝܢܐ، ܓܢܢ ܡܢ ܬܡܐ، ܘܕܟܪܐ ܪܒܐ ܫܦܝܪܐ ܩܕ ܐܝܬܠܝ ܡܢ ܐܘܪܡܝ، ܩܕܡܝܬܐ ܒܥܝܢ ܬܢܢܘܟܘܢ ܒܘܬ ܚܝ̈ܐ ܫܘܬܐܣܝ̈ܐ ܩܕ ܐܝܬ ܗܘܐ ܬܡܐ، ܐܢܐ ܫܘܪܐ ܠܝ ܡܢܗ. ܐܠܗܐ ܡܢܚ ܠܗ ܪܒܝ ܡܝܪܝ ܐܢܨܪܝ، ܐܝܬ ܗܘܐ ܠܗ ܚܕ ܫܘܬܐܣܐ ܟܐ ܩܪܝ ܗܘܐ ܠܗ ܕܣܬܐ ܕܟܠܫ. ܝܠ̈ܐ ܒܢܬ̈ܐ ܬܡܐ ܓܡܥܝ ܗܘܘ، ܘܚܘܪܙܐ ܦܪ̈ܝܫܐ ܦܪ̈ܝܫܐ ܟܥܒܕܝ ܗܘܘ. ܐܢܐ ܒܬܟܪܢ ܩܕ ܚܫ ܠܝ ܬܡܐ، ܕܐܝ ܗܘܐ ܠܝ 13 ܫܢ̈ܐ، ܡܢ ܒܬܪ ܚܕ ܚܡܫܐ ܐܫܬܐ ܝܪ̈ܚܐ، ܚܕ ܝܘܡܐ ܩܐ ܕܝܝ ܪܒܝ ܐܡܝܪܗ ܓܘܪܓ، ܫܒܬܐ ܕܒܐܬܝܐ ܝܠܗ ܐܬ ܗܘܝ ܠܘܟ ܚܕܐ ܗܡܙܡܬܐ. ܐܡܝܪܝ ܪܒܝ، ܐܡܝܪܗ ܐܢܐ ܡܘ ܟܐ ܡܨܢ ܗܡܙܡܢ ܐܢܐ؟ ܐܡܝܪܗ ܒܣ ܟܘܢ ܒܥܝܬ ܗܡܙܡܬ. ܘܩܘܒܠܐ ܠܝ ܫܪܝܬܐ ܩܕܡܝܬܐ ܩܕ ܡܨ ܠܝ ܓܘ ܚܕ ܫܘܬܐܣܐ، ܐܝܟ ܐܬܘܪܝܐ ܙܥܘܪܐ ܗܡܙܡܢ، ܡܢ ܬܡܐ ܫܘܪܐ ܠܗ. ܟܐ ܡܨܢ ܬܢܢ ܩܕ ܟܠܗ ܐܢ ܚܘܝܪ̈ܘܬܢ، ܐܢ ܓܘܪ̈ܐ ܡܢܢ ܘܐܢ ܒܬܪ ܕܝܢ ܐܬܐ ܠܗܘܢ، ܘܐܕܝܘܡ ܠܐ ܡܨܢ ܫܡܢ̈ܐ ܟܠܗ ܠܒܠܢ ܠܗܘܢ، ܐܝܢܐ ܟܠ ܡܢܝܗܝ ܝܢܐ ܬܝܒܪ̈ܢܐ ܕܚܕ ܫܘܬܐܣܐ ܓܘ ܟܠ ܩܘܢܓܝܬ̈ܐ ܩܕ ܡܠܬܢ ܐܝܬܢ. ܐܝܐ ܚܝ̈ܐ ܫܘܬܐܣܝ̈ܐ. ܐܝܬܐ ܚܪܬܐ ܚܝ̈ܐ ܦܪܨܘܦܝ̈ܐ ܩܕ ܗܘܐ ܠܢ ܬܡܐ. ܐܘܪܡܝ ܡܠܝܬܐ ܡܢ ܕܐܢܝ ܡܬܘ̈ܬܐ ܫܦܝܪ̈ܐ ܕܣܘܪ̈ܝܐ، ܫܪ̈ܘܬܐ، ܐܚܪܢܐ ܐܝܬܠܢ ܥܘܡܪ̈ܢܐ ܪܒܐ، ܐܝܟ ܟܠܢ ܒܝܕܥܝܐ ܝܘܚ ܥܘܡܪ̈ܢܐ ܪܒܐ ܥܬܝܩ̈ܐ، ܟܐ ܡܨܢ ܗܡܙܡܢ ܒܘܬ ܥܘܡܪܐ ܕܡܪܬܝ ܡܪܝܡ، ܩܕ ܟܡܐ ܫܦܝܪܐ ܥܕܢܐ ܕܥܐܕܐ ܓܘܪܐ، ܟܠܢ ܡܘܝܕܠ ܫܡܘܪܚ ܗܘܐ ܠܗ. ܝܗܘܐ ܚܕ ܒܢܝܬ ܝܠ̈ܐ ܒܢܬ̈ܐ، ܫܩܠܬܐ ܕܚܕ ܦܨܠܬܐ، ܩܕ ܕܥܬܝܕ ܒܓܒܪܐ ܗܘܐ ܡܘܝܕܠܐ، ܗܘܝܐ ܗܘܐ ܡܘܝܕܠܐ، ܝܠ̈ܐ ܙܥܘܪ̈ܐ ܗܘܝܐ ܗܘܐ، ܐܝܢܐ ܗܝ ܒܢܝܬ ܩܕ ܦܝܫܐ ܗܘܐ ܡܘܬܝܬܐ ܝܗܘܐ ܚܕ ܒܢܝܬ ܪܒܐ ܡܘܓܪܬܢ pure ܐܬܘܪܝܬܐ. So، ܐܝ ܕܐܟܝ ܝܘܬܪܢܐ ܐܚܪܢܐ ܩܕ ܐܝܬ ܗܘܐ ܠܢ ܡܘܝܕܠܐ. ܓܘ ܡܕܪܣܐ ܩܕ ܟܐ ܐܙܚ ܗܘܐ، ܐܝܬ ܗܘܐ ܠܢ ܪܒܐ ܚܘܝܪ̈ܘܬܐ، ܟܐ ܒܢܬ̈ܐ ܘܟܐ ܝܠ̈ܐ، ܩܕ ܝܠ̈ܐ ܓܢܢ ܝܗܘܐ، ܝܐ ܒܢܬ̈ܐ ܓܢܢ ܝܗܘܐ، ܒܠܫܢܐ ܡܘܝܕܠܐ، ܢܛܪܚ ܗܘܐ ܩܘܝܕܠܐ، ܟܐ ܗܘܚ ܗܘܐ ܡܘܝܕܠܐ. ܚܪܬܐ ܡܢܕܪܫ ܡܢ ܕܐܢܝ ܪܒܐ ܡܢܝܗܝ ܓܘܪܘܣ ܠܗܘܢ ܘܩܪܐ ܠܗܘܢ، ܒܝܬ ܨܘܦ̈ܐ ܦܪ̈ܝܫܐ ܦܪ̈ܝܫܐ ܦܘܪܩ ܠܗܘܢ، ܕܡܓܕ ܐܕܝܐ ܩܕ ܐܬܝܢ ܠܐܟܐ ܡܢ ܒܬܪ ܚܕܟܡܐ ܫܢ̈ܐ ܠܐܟܐ ܒܬ ܦܩܢ ܡܢ ܚܕܟܡܐ ܚܘܝܪ̈ܘܬܝ ܩܕ ܗܝ ܥܕܢܐ ܗܘܝܚ ܡܘܝܕܠܐ، ܟܡܐ ܗܓܬ ܡܚܕܝܢܬܐ ܗܘܝܐ ܝܠܗ. So، ܐܘܪܡܝ ܝܠܗ ܐܝܟ ܕܗܝ ܥܝܢܐ ܩܕ ܡܝܘ ܦܠܝܛܐ ܝܢܐ ܘܐܝܟ ܢܗܪ̈ܘܬܐ ܕܚܝܫܐ ܝܢܐ ܟܠ ܩܘܢܓܝܬ̈ܐ، ܓܘ ܟܠ ܕܘܟܢ̈ܐ ܩܕ ܡܠܬܢ ܐܝܬ. ܒܘܬ ܕܐܝܐ، ܗܝ ܥܕܢܐ ܕܗܘܝܐ ܝܢ ܠܚܕ ܚܫܘ ܓܘ ܚܕ ܥܘܡܪܐ ܐܡܪܐ ܝܢܐ ܩܕ ܐܕܝܘܡ ܚܕ ܩܗܘܐ ܒܝܗܒܝ ܓܘ ܒܝܬ ܐܘܪܡܝ، ܟܠ ܒܝܕܥܝܐ ܝܢܐ ܒܝܬ ܐܘܪܡܝ ܝܠܗ. ܐܝܐ ܝܠܗ ܚܕ ܡܢܕܝ ܩܕ ܫܬܒܗܘܪܚ ܒܝܗ ܘܪܒܐ ܒܚܕܝܐ ܝܘܚ ܩܕ ܒܪܝ ܚܕ ܒܝܬܐ ܒܫܡܐ ܕܐܒܗ̈ܬܢ ܐܕܝܘܡ ܓܘ ܚܕ ܐܬܪܐ ܚܪܝܓܐ ܡܢܕܪܫ ܒܬ ܚܪܚ. ܪܒܐ ܫܦܝܪܐ. ܗܠܒܬ ܐܢܐ ܓܢܝ ܫܢܝ 5 ܒܘܫ ܙܥܘܪܐ ܝܢܐ ܡܢ ܕܐܢܬ ܩܕ ܬܟܪܢܐ، ܐܝܢܐ ܐܘܚܟܐ ܫܡܥܬܐ ܕܐܗܐ ܕܣܬܐ ܟܠ ܫܡܝܥܬܐ ܝܘܢ ܗܡܫܐ، ܗܡܫܐ ܟܠ ܪܒܐ ܫܦܝܪܐ ܡܢܕܝܢ̈ܐ ܒܥܙܘ ܟܐ ܩܝܢܝ. ܐܝܢܐ ܕܪܣܐ ܕܡܪܬܝ ܡܪܝܡ ܪܒܐ ܨܦܝܝ ܒܬܟܪܐ ܝܘܢ، ܣܒܒ ܐܚܢܢ ܙܐ ܗܡܫܐ ܗܘܝܢ ܠܗ ܬܡܐ ܪܒܐ ܒܣܝܡܐ ܝܘܡܢ̈ܐ، ܐܠܐ ܟܕ ܐܝܟ ܕܡܘܬܟܪܘܢ ܡܝܩܪܐ ܓܘܪܓ، ܚܕ ܫܒܬܐ ܕܝܘܡܢ̈ܐ ܕܥܐܕܐ ܓܘܪܐ ܬܡܐ ܟܐ ܗܘܝ ܗܘܐ ܝܠ̈ܐ ܒܢܬ̈ܐ ܓܘ ܕܗܝ ܕܪܬܐ ܡܘܝܕܠܐ ܟܐ ܬܦܩܝ ܗܘܘ ܒܥܘܝܕܠܐ، ܟܐ ܗܡܙܡܝ ܗܘܘ، ܒܝܟ ܡܫܡܛܝ ܗܘܘ ܘܪܒܐ ܡܢܕܝܢ̈ܐ ܐܚܪ̈ܢܐ ܙܩܪܐ ܒܘܙܙܐ ܛܠܝ ܗܘܘ ܝܐ ܕܪܘܙܐ. So ܪܒܐ ܕܟܪܐ ܒܣܝܡܐ ܒܚܫܒܢ ܟܠܢ ܐܝܬܠܢ، ܕܐܟܝ ܕܡܘܬܟܪܘܢ ܡܝܩܪܐ ܓܘܪܓ. ܐܝܢܐ ܐܕܝܐ ܒܥܝܢ ܒܩܪܢܐ ܡܢܘܟܘܢ ܩܕ ܬܢܝܡܘܢ ܠܢ ܢܝܫܐ ܕܝܘܟܘܢ ܡܘ ܝܗܘܐ ܡܢ ܫܘܬܐܣܐ ܕܐܗܐ ܒܝܬܐ ܕܐܘܪܡܝ. ܢܝܫܐ ܩܕ ܒܥܝܚ ܗܘܐ ܚܕ ܫܘܬܐܣܐ ܗܘܝ ܠܢ ܩܐ ܡܠܬܢ ܬܡܐ. ܐܝ ܩܕܡܝܬܐ، ܐܢܐ ܦܪܝܫܐܝܬ، ܗܘ ܡܢܕܝ ܟܐ ܬܚܡܢ ܒܙܘ، ܟܐ ܬܢܢ ܩܕܡ ܕܟܠܗ ܓܪܓ ܐܡܨܚ ܐܘܡܬܢ ܚܡܚ ܠܗ. ܗܘ ܡܢܕܝ ܕܝܐ ܐܒܗ̈ܬܢ ܝܗܒܘܢܐ ܩܬܢ، ܐܡܨܚ ܝܗܒܚ ܠܗ ܩܐ ܝܠ̈ܐ ܙܥܘܪ̈ܐ. ܐܢ ܥܕܬܢ. ܐܢܐ ܠܒܐ ܠܐ، ܡܘܓܪܬܢ ܩܝܡܚ، ܦܠܢ ܕܘܟܐ ܒܫܩܠܚ ܠܗ، ܦܠܢ ܕܒܬܐ، ܩܕܡ ܕܟܠܗ ܓܪܓ ܓܢܢ ܝܕܥܚ ܡܢܝ ܝܘܚ. ܒܘܬ ܕܐܝܐ، ܐܗܐ ܫܘܬܦܘܬܐ ܦܝܫܠܗ ܒܪܝܬܐ ܩܕ ܟܠܗ ܐܢ ܥܕܬ̈ܐ ܩܕ ܐܝܬ ܗܘܐ ܠܢ. ܚܫܘܒ ܥܐܕܐ ܙܥܘܪܐ، ܥܐܕܐ ܓܘܪܐ، ܟܠܘ ܣܘܠܩܐ، ܫܪ̈ܘܬܢ، ܩܐ ܝܠ̈ܐ ܙܥܘܪ̈ܐ ܩܕ ܠܐ ܝܗܘܐ ܚܙܝܐ ܐܘܪܡܝ، ܝܢ ܬܝܒܐ ܐܘܪܡܝ ܙܥܘܪ̈ܐ، ܥܒܪܐ ܗܘܐ ܓܘܝܗܝ ܓܘ ܕܗܘ ܡܘܓܫܬܢܝ ܒܫܠܒܐ ܓܘ ܕܡܝܗܝ، ܓܘ ܦܓܪܝܗܝ، ܩܕ ܡܢܝ ܝܢܐ، ܡܐܝܟܐ ܐܬܝܐ ܝܢܐ، ܘܐܢܝ ܡܢܕܝܢ̈ܐ ܩܕ ܠܐ ܝܢܐ ܚܙܝܐ ܡܘܓܪ ܩܬܝܗܝ ܡܘ. ܬܪܝ، ܝܗܘܐ ܠܫܢܐ ܐܬܘܪܝܐ. ܐܢܐ ܕܡܛܐ ܠܝ ܬܡܐ، ܒܘܬ ܚܛܪ ܩܕ accounting ܩܪܝܢ ܗܘܐ، ܗܘ ܡܢܕܝ ܩܕܡܝܐ ܩܕ ܡܢܝ ܛܠܒ ܠܗܘܢ ܐܡܝܪܗܘܢ ܚܘܒ، ܐܕܝܐ ܩܕ ܫܢܬܐ ܩܕܡܝܬܐ، ܫܢܬܐ ܬܪܝ ܝܠܗ ܩܕ ܐܗܐ ܫܘܬܐܣܐ ܐܝܬܠܢ، ܚܕ ܡܢܕܝ ܥܒܘܕ ܩܕ ܗܘܝ ܠܢ establishment، ܗܘܝ ܠܢ ܩܐ accounting. ܐܝܢܐ ܗܪ ܒܗܝ ܥܕܢܐ، ܐܢܐ ܚܕ ܦܨܘܠܬܐ ܐܚܪܬܐ ܫܩܠ ܠܝ. ܡܢ ܐܝܪܢ ܛܠܒ ܠܝ ܟܬܒ̈ܐ ܡܢ class 1 ܗܠ class 6، ܒܠܫܢܐ ܕܝܡܐ، ܘܚܕܟܡܐ ܡܢ ܚܒܪ̈ܘܬܝ ܒܐܡܪܐ ܗܘܘ ܩܕ ܐܚܢܢ ܐܗܐ ܡܢܕܝ ܓܘܪܒܘܚ، ܠܐ ܝܠܗ ܗܘܝܬܐ، ܠܐ ܡܕ ܡܘܕܝ، ܐܝܢܐ ܥܒܝܕ ܠܢ. ܥܒܝܕ ܠܢ، ܘܟܠܣܢ ܫܘܪܝܐ ܠܢ، ܚܡܫܐ ܓܘܪ̈ܐ class ܐܝܬ ܗܘܐ ܠܢ. ܡܢ ܪܒܐ ܐܢܫ̈ܐ ܩܕ ܐܝܬ ܗܘܐ ܬܡܐ ܠܫܢܐ ܪܒܐ ܓܣ ܒܝܕܥܝܐ ܗܘܘ، ܛܠܒ ܠܢ ܡܢܝܗܝ، ܘܐܬܐ ܠܢ، ܐܢ class ܡܘܬܝ ܠܢ. ܗܪ ܒܗܝ ܥܕܢܐ ܡܢܕܪܫ ܡܘܬܝ ܠܢ ܩܐ ܚܕܟܡܐ ܒܢܝ̈ ܡܠܬܢ ܩܕ ܝܗܘܐ ܠܫܢܐ English ܠܐ ܝܗܘܐ ܒܝܕܥܝܐ، ܡܘܬܝ ܠܢ class ܠܫܢܐ ܕEnglish ܠܣܘܪܝܝܐ، ܣܘܪܝܝܐ ܠEnglish، ܠܐ ܩܕ ܡܠܦܚ ܗܘܐ ܠܗܘܢ ܪܒܐ ܩܪܝܬܐ ܥܠܝܬܐ، ܐܝܢܐ ܒܥܝܚ ܗܘܐ ܗܘ ܝܘܡ ܩܐ ܝܘܡ ܚܝܘܬܐ ܡܠܦܚ ܗܘܐ ܠܗ ܩܬܝܗܝ. ܪܒܐ ܪܒܐ ܗܝܪܢܬܐ ܗܘܐ ܠܗ. So، ܪܒܐ ܓܢܣ ܐܢܝ class ܓܘܪܘܣ ܠܗܘܢ، ܩܘܪܒܐ 12، 13 ܫܢ̈ܐ ܐܚܢܢ ܐܢܝ class ܠܒܠܐ ܠܢ ܠܩܕܡܝ. ܚܪܬܐ ܢܝܚܐ ܢܝܚܐ ܐܢܝ ܝܠ̈ܐ ܙܥܘܪ̈ܐ ܩܕ ܓܘܪܘܣ ܠܗܘܢ، ܐܢܝ ܝܠ̈ܐ ܫܘܕܪܐ ܠܢ ܪܒܐ ܒܘܫ ܙܘܕܐ ܠܥܘܡܪܐ ܕܡܕܢܚܐ، ܩܕ ܐܝܬ ܗܘܐ ܬܡܐ class ܣܘܪܝܝܐ، ܘܐܢܝ ܝܠ̈ܐ ܙܥܘܪ̈ܐ ܦܘܠܝܐ ܠܢ، ܠܒܠܐ ܠܢ ܬܡܐ، ܣܒܒ ܒܨܝܪܐ ܗܘܐ ܪܒܐ ܗܕܡ̈ܐ. ܐܝܢܐ ܐܝܐ ܚܕ. ܬܪܝ، ܗܘ ܢܝܫܐ ܐܚܪܢܐ ܩܕ ܐܝܬ ܗܘܐ ܠܢ، ܐܗܐ ܗܘܐ ܩܕ ܐܝ ܗܘܐ ܠܢ ܚܕ ܝܘܣܘܪܐ ܡܢ government، ܡܦܪܡܚ ܗܘܐ ܩܐ ܐܢܫ̈ܐ، ܩܐ government، ܐܚܢܢ ܡܢܝ ܝܘܚ، ܡܘܕܝ ܝܘܚ. ܣܒܒ ܕܐܝܬ ܟܡܐ ܕܪܒܐ ܗܘܚ، ܩܠܢ ܒܘܫ ܚܝܠܢܐ ܝܠܗ. So، ܡܘܦܪܡ ܠܢ، ܫܘܪܐ ܠܢ ܬܢܘܝܐ ܒܘܬ ܓܢܢ، ܫܘܪܐ ܠܢ fund ܒܫܩܠܐ ܡܢ government، ܗܘܐ ܠܗܘܢ ܗܝܪܢܐ ܩܬܢ، ܐܝܬܐ ܚܙܐ ܠܗܘܢ ܝܐ ܫܘܬܐܣܐ ܩܕ ܐܝܬܠܢ ܪܒܐ ܓܙ ܒܪܚܫܐ ܠܩܕܡܝ، ܪܒܐ ܗܘܝܪܚ ܠܗܘܢ. ܩܐ ܒܘܬ ܛܘܦܣܐ ܬܢܘܟ، مثلا ܚܫܘܒ ܥܕܢܐ ܕܐܚܢܢ ܒܝܬ ܐܘܪܡܝ ܒܝܠܢ ܡܪܝܙܚ ܠܗ، ܩܘܪܒܐ ܚܕ ܕܪܝܐ ܙܘܙܐ ܓܘܪܐ، ܐܚܢܢ ܡܢ government ܫܩܠ ܠܢ. ܣܒܒ ܒܝܕܥܝܐ ܗܘܐ ܒܘܬ ܕܝܢ، ܥܕܢܐ ܛܠܒ ܠܢ ܡܢܗ، ܐܡܝܪܢ ܡܘܕܝ ܢܝܫܐ ܐܝܬܠܢ، ܡܘܕܝ ܡܢܕܝܢ̈ܐ ܒܥܝܚ ܥܒܕܚ، ܘܗܘܝܪܚ ܠܗܘܢ. ܥܠܬܐ ܐܗܐ ܝܠܗ ܩܕ ܩܡܘ ܗܝܘܪܢܐ، ܐܗܐ ܡܢܕܝ ܦܘܪܡܝܬ ܠܗ ܐܘܣܬܪܠܝܐ، ܩܕ ܐܢ ܐܢܫ̈ܐ ܓܢܝܗܝ ܩܐ ܓܢܝܗܝ ܗܝܪܝ، ܩܐ ܕܘܠܬܐ ܕܐܘܣܬܪܠܝܐ، ܩܐ government ܕܐܘܣܬܪܠܝܐ ܗܝܘܪܢܐ. So ܥܕܢܐ ܒܚܙܝܐ ܝܢܐ ܚܕܟܡܐ ܦܨܘܠܝܐ ܐܚܢܢ ܒܫܩܠܚ ܩܐ ܐܢܫ̈ܢ، ܐܢܝ ܪܒܐ ܒܚܕܝܐ ܝܢܐ، ܐܡܪܐ ܒܗܝܪܚ ܠܘܟܘܢ. ܚܫܘܒ مثلا، census ܩܕ ܦܠܝܛ ܗܘܐ، ܐܡܪܓܝܪܝ ܩܕ ܥܒܕ ܗܘܐ ܬܡܐ، ܐܚܢܢ ܡܘܬܝ ܠܢ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ، ܚܕ ܡܢܝܗܝ ܒܝܬ ܐܘܪܡܝ ܗܘܐ، ܩܕ ܐܢܝ ܐܢܫ̈ܐ ܠܐ ܥܒܕܐ ܡܘܓܪ ܡܠܝ ܠܗܘܢ ܦܘܪܡܐ، ܡܘܕܝ ܝܢܐ، ܒܐܬܝܐ ܗܘܐ ܬܡܐ، ܐܚܢܢ ܟܠ ܡܢܕܝ ܩܬܝܗܝ ܡܪܝܙܚ ܗܘܐ، ܥܒܕܚ ܗܘܐ، ܘܚܕ ܕܪܝܐ ܗܝܪܢܬܐ ܗܘܝܐ ܗܘܐ. So، ܓܘ ܒܝܬ ܐܘܪܡܝ، ܐܚܢܢ ܬܦܩܝܬ̈ܐ ܦܪ̈ܝܫܐ ܦܪ̈ܝܫܐ ܟܐ ܗܘܝ ܠܢ. ܡܢ government، ܙܡܪ̈ܢ، ܐܢܝ ܐܢܫ̈ܐ ܕܐܬܠܝܛ̈ܢ، ܓܡܥܝܬ̈ܐ ܩܕ ܗܘܝܐ ܝܠܗ ܡܢ ܫܘܬܐܣ̈ܐ ܐܚܪ̈ܢܐ، ܪܩܕܐ ܩܐ ܝܠ̈ܐ ܙܥܘܪ̈ܢ، folklore dance ܩܕ ܗܘܝܐ ܝܠܗ. ܟܠ ܚܕ ܡܢܕܝ ܩܕ ܠܙܡ ܗܘܐ ܠܗ، ܠܥܕܢܐ ܠܥܕܢܐ، ܚܫܘܒ ܐܕܝ، ܚܪܬܐ، ܐܝܬ ܗܘܐ ܠܢ، ܡܘܝܚ ܗܘܐ ܡܢ government ܚܕ ܒܟܬܐ ܡܘܝܬ ܗܘܐ ܩܐ ܕܐܢܝ ܣܒ̈ܐ ܣܒܝܬܢ، ܡܚܙܘܝܐ ܗܘܐ ܩܕ ܡܘܓܪ iPhone ܡܦܠܚܝ ܠܗ. ܒܝܕܥܝܐ ܝܘܬ؟ ܟܠ ܚܕ ܡܢܕܝ ܩܕ ܠܙܡ ܗܘܐ ܠܗ، ܡܝܨܠ ܗܝܪܢܐ ܗܘܐ، ܥܒܕܚ ܩܬܗ. So، ܐܝܬܠܗܘܢ ܒܝܬܐ، ܚܕܝܢܐ ܒܝܗ، ܘܐܚܢܢ ܕܐ ܒܟܠ ܠܒܢ ܗܝܪܚ ܩܬܗ. So ܒܚܙܝܐ ܝܘܬ ܐܝܬܠܢ ܦܪ̈ܝܫܐ ܦܪ̈ܝܫܐ ܦܨܘܠܝܬ̈ܐ، ܥܒܕܝܬ̈ܐ ܩܕ ܥܒܕܚ ܬܡܐ. ܪܒܐ ܫܦܝܪܐ ܫܘܠܢ̈ܐ ܕܡܓܕ ܐܠܗܐ ܒܪܟ ܠܘܟܘܢ، ܘܝܗܒܠ ܠܘܟܘܢ ܚܕ ܚܝܠܐ ܩܕ ܒܘܫ ܫܦܝܪܐ ܘܒܘܫ ܙܘܕܐ ܡܢ ܕܐܢܝ ܫܘܠܢ̈ܐ ܫܦܝܪ̈ܐ ܥܒܕܝܬܘܢ. ܓܫܩܢܐ ܡܘܚܒ̈ܐ، ܗܠܒܬ ܐܢܐ ܡܢ ܓܘܪܓ ܩܕ ܬܦܝܩ ܠܝ ܒܝܗ ܡܢ ܩܕܡ ܥܕܢܐ، ܩܬܝ ܬܘܝܐ ܝܠܗ ܩܕ ܟܡܐ ܟܬܘܢܝܬ̈ܐ ܓܪܝܫܐ ܝܢܐ ܩܕ ܗܠ ܒܘܫܪܢܐ ܐܗܐ ܒܝܬܐ ܕܐܘܪܡܝ ܡܡܛܝ ܠܗ ܥܠ ܕܐܗܐ ܕܘܟܐ ܩܕ ܐܕܝܐ ܐܝܬܢ. ܘܟܡܐ ܡܝܩܪܐ ܓܘܪܓ ܓܢܗ ܫܘܠܢ̈ܐ ܥܒܝܕܐ ܝܠܗ ܩܕ ܚܝܫܐ ܠܩܕܡܐ، ܝܥܢܝ ܗܘܡܙܡ ܠܗ ܡܢ government، ܡܢ city ܘܗܕܟܐ ܡܢܕܝܢ̈ܐ. ܐܢܐ ܒܥܝܢ ܚܕ، ܛܠܒܢܐ ܡܢܗ ܚܕ ܢܘܗܪܐ ܙܥܘܪܐ ܝܗܒܠ ܠܢ ܩܕ ܡܘܕܝ ܓܘܪܐ ܠܐ ܒܗܝܪܬܐ ܕܗܝܟ ܚܕ lawyer، ܡܝܩܪܐ ܓܘܪܓ ܓܢܗ ܚܝܫܐ ܠܗ ܒܬܪ ܕܐܗܐ ܡܢܕܝ ܗܠ ܕܗܝ ܥܕܢܬܐ ܕܩܕ ܫܩܝܠܗ ܝܠܗ ܦܣܣܐ ܩܕ ܐܗܐ ܒܝܬܐ ܕܐܘܪܡܝ ܡܡܛܝ ܠܗ ܥܠ ܕܐܗܐ ܕܘܟܐ ܩܕ ܐܕܝܐ ܝܠܗ. ܐܢ ܒܣܡܐ ܠܘܟܘܢ ܚܕ ܢܘܗܪܐ ܙܥܘܪܐ ܝܗܒܝܬܘܢ ܠܢ. ܒܝܬ ܐܘܪܡܝ، ܥܕܢܐ ܙܒܢܢ، ܝܗܘܐ ܚܕ ܓܘ ܚܕ industrial area، ܩܕ ܬܡܐ ܒEnglish ܬܢܐ ܩܕ place of assembly، ܓܪܓ ܫܩܠܚ ܗܘܐ permit ܩܕ ܡܨܚ ܗܘܐ ܬܡܐ، ܡܨܚ ܚܕ ܫܘܬܐܣܐ ܙܪܙܚ ܗܘܐ ܩܕ ܐܢܫ̈ܐ ܐܬܝ ܗܘܘ ܬܡܐ. ܪܒܐ ܟܬܘܢܝܬ̈ܐ ܐܝܬ ܗܘܐ ܠܢ ܒܘܬ ܚܛܪ ܕܩܕ parking ܠܝܬ ܗܘܐ ܠܢ. ܐܝܬܐ ܒܘܬ ܕܐܝܐ ܒܥܝ ܠܢ ܩܕ ܐܢܝ ܚܕ ܓܘܪܐ ܡܦܪܡܚ ܗܘܐ ܩܕ ܐܚܢܢ ܒܝܘܡܐ ܠܐܟܐ ܠܐ ܝܘܚ، ܒܬܪ ܫܘܬܪܢ ܒܬ ܐܬܚܢ after hours ܘܝܘܡܢ̈ܐ ܕܫܒܬܐ ܚܕܒܫܒܐ. ܐܢܝ ܠܐ ܝܗܘܐ ܥܒܪܐ ܚܕ ܡܢܕܝ ܩܕ ܐܚܢܢ ܒܛܠܒܘܚ ܗܘܐ ܡܢܝܗܝ، ܐܡܪܐ ܗܘܐ ܠܐ، parkingܘܟܘܢ ܠܐ ܝܠܗ لازم، ܐܚܢܢ ܬܡܐ ܐܢ ܡܓܢ ܐܢܫ̈ܐ ܒܐܬܝܐ ܗܝܟ ܗܘܝܬܘܢ park ܥܒܕܝܬܘܢ. So ܒܘܬ ܕܐܝܐ ܡܢ council ܐܝܬ ܗܘܐ ܠܢ ܚܕ ܕܪܝܐ ܦܠܫܐ، بالاخره ܒܬܪ ܬܪܝ ܫܢ̈ܐ ܦܠܫܐ ܡܢ council، basically reject ܥܒܝܕܐ ܠܗ، ܐܡܪܐ ܠܐ، ܠܐ ܝܕܥܚ. ܚܪܬܐ ܓܪܫܐ ܠܢ ܠcourt. So ܓܘ court، ܥܕܢܐ ܫܘܪܐ ܠܢ ܓܫܘܩܐ ܚܙܐ ܠܢ ܓܪܓ ܚܕ ܕܪܝܐ ܙܘܙ̈ܐ ܚܪܓܚ ܩܕ ܡܨܚ ܐܗܐ ܡܢܕܝ ܠܒܠܚ ܠܩܕܡܐ، ܐܝܬܐ ܟܡܐ ܟܐ ܡܨܚ ܗܘܐ ܐܗܐ ܡܢܕܝ ܫܩܠܚ ܗܘܐ ܠܗ ܘإجازة ܘܦܣܣܐ ܡܢܝܗܝ ܝܢ ܠܐ. ܒܘܬ ܕܐܝܐ ܓܪܓ ܪܒܐ ܙܘܙ̈ܐ ܚܪܓܚ ܗܘܐ. ܚܪܬܐ ܓܘܫܩ ܠܢ ܐܡܪܢ ܐܘܟ، ܒܬ ܥܒܕܚ ܠܓܢܢ ܐܕܝܐ، ܝܢ ܒܬ ܥܒܕܚ ܝܢ ܠܐ ܥܒܕܚ، ܐܝܢܐ ܙܘܙ̈ܐ ܠܐ ܚܪܓܚ. ܐܝܢܐ ܒܗܝܪܬܐ ܕܐܠܗܐ ܘܒܕܗܘ ܚܘܒܐ ܕܩܕ ܐܝܬ ܗܘܐ ܠܢ ܟܠܢ ܡܘܝܕܠܐ، ܡܨ ܠܢ ܚܕܟܡܐ evidence ܡܚܙܝܚ، ܥܕܢܐ ܚܫ ܠܢ ܓܘ court ܡܨ ܠܢ ܩܪܡܚ ܠܗ ܘܫܩܝܠܐ ܠܢ ܦܣܣܐ ܩܕ ܡܛܪܩܐ ܝܗܒܠ إجازة ܩܐ ܕܝܢ ܩܕ ܐܘܐ ܒܝܬܐ ܙܪܙܚ ܠܗ. ܐܝܢܐ ܗܪ ܒܗܝ ܥܕܢܐ ܦܘܠܚܢܚ ܗܘܐ ܩܕ ܫܩܠܚ ܗܘܐ ܙܘܙ̈ܐ ܡܢ government. ܟܠ ܡܘܝܕܠܐ ܒܐܬܐ ܠܗܘܢ ܦܪܩ ܠܗܘܢ. ܐܝܬܐ ܒܗܝܪܬܐ ܕܚܘܝܪ̈ܘܬܢ ܐܚܪ̈ܢܐ، ܐܝܬ ܗܘܐ ܠܢ architect ܝܠ ܓܢܢ، ܐܝܬ ܗܘܐ ܠܢ builders ܝܠ ܓܢܢ، ܥܕܢܐ ܒܥܝܚ ܗܘܐ code ܫܩܠܚ ܗܘܐ ܫܘܠܐ، ܟܠܢ ܩܐ ܡܘܝܕܠܐ ܗܝܘܪܚ ܗܘܐ، ܡܝܣܚ ܗܘܐ ܡܢܕܝ ܥܒܕܚ ܗܘܐ ܠܗ. So ܐܕܝܘܡ ܐܝܬ ܠܢ ܚܕ ܕܐܢܐ ܒܝܬܐ ܒܝܘ ܫܬܒܗܘܪܚ، ܐܝܬ ܡܓܕ، ܝܥܢܝ، ܒܚܫܒܢ ܕܗܘܝ ܠܢ ܚܕ ܡܚܙܝܬܐ ܡܪܙܢܐ ܕܒܕܐܗܐ ܗܡܙܡܬܐ ܩܕ ܥܒܕܚ، ܒܚܫܒܢ ܒܬ ܡܚܙܝ ܩܕ ܐܗܐ ܒܝܬܐ، ܥܕܢܐ ܥܒܪܬ ܓܘܗ، ܒܝܕܥܝܐ ܕܥܒܝܪܬ ܓܘ ܚܕ ܒܝܬܐ ܐܬܘܪܝܐ، ܐܦܢ ܟܠ ܓܘܕܢ̈ܗ ܫܟܠܐ 3D ܝܢܐ، ܟܠ ܡܢ British Museum ܝܘܚ، ܟܠ ܡܘܠܒܫܐ ܝܢܐ ܡܢ ܕܐܢܝ. ܐܝܬ ܡܓܕ ܐܢܫ̈ܐ ܥܒܪܢܐ ܬܡܐ، ܐܨܠܢ ܥܓܘܒܐ ܝܢܐ، ܐܡܪܐ ܐܝܟܐ ܝܠܗ، ܡܘܕܝ ܝܠܗ، museum ܝܠܗ، ܡܘ ܝܠܗ. So، ܩܐ ܟܠ ܫܟܠܐ ܕܐ، ܟܠ ܠܫܢܐ ܕܓܢܢ ܘܠܫܢܐ ܕEnglish ܟܬܝܒܐ ܚܘܬܗ ܐܗܐ ܫܟܠܐ، ܡܪܒܘܛ ܗܘܐ ܠܗ ܠܡܘܕܝ ܫܢܬܐ، ܡܐܝܟܐ ܐܬܐ ܠܗ، ܡܘܕܝ ܡܠܟܐ ܝܠܗ، ܟܠ ܬܡܐ ܝܢܐ. So، ܗܘ ܡܢܕܝ ܒܘܫ ܡܚܕܝܢܐ ܝܠܗ ܩܐ ܕܝܢ ܝܠ̈ܐ ܙܥܘܪ̈ܐ ܒܐܬܝܐ ܝܢܐ ܬܡܐ، ܐܝܢܐ ܫܪܘܝܐ ܝܢܐ ܦܪܡܘܝܐ، ܒܩܘܪܐ ܝܢܐ، ܐܡܪܐ ܡܘ ܝܠܗ، ܐܗܐ ܫܟܠ ܡܐ ܝܠܗ. ܗܘ ܡܢܕܝ ܐܢܐ ܒܥܝܐ ܝܘܢ ܗܘܐ ܩܕ ܝܠ̈ܐ ܙܥܘܪ̈ܐ ܒܩܪܝ، ܬܢܝ ܩܕ ܗܝ ܥܕܢܐ ܫܪܬ ܬܢܝ ܩܬܝ ܐܗܐ ܣܦܪ ܒܘܫ ܒܥܝܐ ܝܢܐ ܝܕܥܝ ܐܢܝ ܡܐ ܝܢܐ، ܡܐܝܟܐ ܐܬܝܐ ܝܢܐ. ܕܐܡܪܬ ܐܚܢܘܟܘܢ ܡܢ ܠܐܟܐ ܐܬܝܬܘܢ، ܚܘܫܒܝ ܬܐ ܠܐ ܒܕܐܝ. ܐܬ ܐܗܐ ܡܢܕܝ ܝܠܗ ܩܕ ܒܥܝܚ ܓܘ ܝܠ̈ܐ ܙܥܘܪ̈ܐ ܓܪܘܣܚ ܠܗ، ܘܐܢܝ ܕܐ ܐܝܟ ܕܝܢ، ܐܝܟ ܐܒܗ̈ܬܢ ܫܬܒܗܪܚ، ܡܐܝܟܐ ܐܬܝܚ، ܘܐܒܗ̈ܬܢ ܡܢܝ ܝܗܘܘ. ܗܝ ܥܕܢܐ ܩܕ ܗܘܐ ܠܢ opening ܩܐ ܒܝܬ ܐܘܪܡܝ، ܐܝܬ ܗܘܐ ܠܢ ܪܒܐ ܐܢܫ̈ܐ ܡܢ government ܐܬܝܐ ܗܘܘ، ܘܗܝ ܥܕܢܐ ܗܘܡܙܡ ܠܢ ܗܘܡܙܡ ܠܝ ܒܙܘ ܐܢܐ ܩܘܪܒܐ ܚܕ ܣܥܬ ܪܒܐ ܗܘܡܙܡ ܠܝ ܒܘܬ ܕܥܒܪ، ܒܐܚܪܢܐ ܐܬܘܪ̈ܝܐ ܡܢܝ ܝܘܚ، ܘܒܘܬ VAC ܘܒܘܬ ܒܝܬ ܐܘܪܡܝ. ܬܘܢܝ ܠܝ ܩܬܝܗܝ ܩܕ ܐܚܢܢ ܡܢܝ ܝܘܚ، ܡܘܢܓܫܬܢܝ، ܕܪܘܙܐ ܕܝܘܠܦܢܐ ܡܐܝܟܐ ܐܬܝܐ ܝܠܗ، ܒܘܫ ܙܘܕܐ ܡܘܦܪܡ ܠܢ ܩܬܝܗܝ ܩܕ ܐܚܢܢ ܝܠ ܣܘܪ̈ܕܢ ܕܐܢܝ ܝܘܚ. ܐܕܝܘܡ ܚܘܡܝܐ ܝܘܚ ܐܗܐ ܫܡܐ، ܐܗܐ ܒܝܬܐ، ܘܪܒܐ ܝܘܬܪܢܐ ܐܝܬ ܗܘܐ ܠܗ. ܠܕܗܘ ܝܘܡܐ ܐܚܪܢܐ ܐܝܬ ܗܘܐ ܠܢ ܚܕ ܡܢ ܕܐܢܝ MP ܓܪܟܢܝܬܐ ܗܘܐ، ܠܕܗܘ ܝܘܡܐ ܐܚܪܢܐ ܚܫ ܠܗ ܓܘ ܦܪܠܡܢ ܕܐܘܣܬܪܠܝܐ ܗܘܡܙܡ ܠܗ ܒܣ ܒܝܬ ܐܘܪܡܝ، ܘܗܘܡܙܡ ܠܗ ܒܣ ܩܕ ܐܗܐ ܒܝܬܐ ܦܝܫ ܠܗ ܦܬܝܚܐ، ܘܗܘܡܙܡ ܠܗ ܒܘܬ ܡܠܬܢ، ܘܗܪ ܒܗܝ ܥܕܢܐ ܗܘܡܙܡ ܠܗ ܒܘܬ، ܡܘܕܟܪܗ ܩܕ ܐܗܐ ܫܡܐ ܕܐܘܪܡܝ ܡܐܝܟܐ ܐܬܐ ܠܗ، ܟܘܢ ܐܢܐ ܒܙܘ ܗܘܡܙܡ ܠܝ ܩܕ ܐܗܐ ܝܠܗ ܚܕ ܫܡܐ ܐܬܘܪܝܐ، ܐܘܪ ܝܥܢܝ ܒܝܬܐ، ܡܝܐ ܝܥܢܝ water، so ܗܘܝܐ ܝܠܗ ܒܝܬܐ ܕܡܝܐ، so ܒܘܬ ܚܛܪ ܕlake ܩܕ ܐܝܬ ܗܘܐ ܠܢ ܬܡܐ. ܐܗܐ ܡܢܕܝ ܠܐ ܝܠܗ ܩܕ ܚܕ ܡܢܕܝ ܐܢܐ ܬܢܢ، ܟܬܒ̈ܐ ܟܬܝܒܐ ܝܢܐ ܒܝܗ، ܗܬܐ ܐܝܪ̈ܢܝܐ ܪܒܐ ܟܬܒ̈ܐ ܟܬܝܒܐ ܝܢܐ ܒܘܬ ܕܝܗ ܩܕ ܐܗܐ ܫܡܐ ܕܒܝܬܐ ܕܐܘܪܡܝܐ ܡܐܝܟܐ ܐܬܝܐ ܝܠܗ. So ܐܝ ܕܐܟܝ ܝܗܘܐ ܚܕ ܡܢܕܝ ܐܚܪܢܐ ܩܕ ܪܒܐ ܡܘܚܝܪܐ ܗܘܐ، ܓܢܝ ܩܪܝ ܪܒܐ ܡܪܐ ܡܪܕܘܬܐ ܐܬܐ ܠܗ ܡܢܗܘܢ، ܐܚܢܢ ܐܗܐ ܡܢܕܝ ܠܐ ܝܘܚ ܗܘܐ ܫܡܝܥܐ، ܐܡܪܗ ܚܘܒ ܫܡܝܥܡܘܢ ܠܗ ܐܕܝ. ܚܪܬܐ ܫܘܪܝ ܚܕܐ link ܫܘܕܪܝ ܩܬܝܗܝ ܓܘ internet، ܐܡܪܝ ܩܬܝܗܝ ܓܫܩܘܢ ܠܗ. ܚܪܬܐ ܓܘܘܒܝ ܝܗܒܠ ܐܡܪܗܘܢ ܕܘܙ ܝܗܘܐ، ܐܚܢܢ ܠܐ ܝܘܚ ܗܘܐ ܒܝܕܥܝܐ ܒܘܬ ܕܗܝ. So ܐܝܐ ܚܕ. ܬܪܝ، ܬܡܐ، ܗܘ ܡܢܕܝ ܕܡܘܕܟܪܢ ܗܡܫܐ ܕܟܐ ܡܕܟܪܚ ܠܗ، ܟܐ ܗܘܐ ܠܢ ܬܦܩܝܐ ܡܢ ܕܐܢܝ member of parliament، ܩܕ ܐܚܢܢ ܚܕܝܐ ܝܘܚ ܕܝܘܚ ܐܘܣܬܪܠܝܐ، ܐܢܐ ܐܢܫ̈ܐ ܕܝܢ ܚܝܫܐ ܝܢܐ ܠܐܡܪܝܟܐ ܠܐܟܐ ܬܡܐ، ܐܝܢܐ ܠܐ ܝܘܚ ܚܕܝܐ ܩܕ ܗܘ ܒܝܬܢ، ܐܝ ܒܝܬ ܢܗܪܝܢ، ܦܝܫܐ ܝܠܗ ܒܣܦܩܐ ܝܠܗ. So ܗܘ ܡܢܕܝ ܕܒܛܠܒܐ ܝܘܚ ܗܡܫܐ ܡܢܝܗܝ، ܐܗܐ ܝܠܗ ܩܕ ܐܘܣܬܪܠܝܐ ܬܝܡܘܢ ܗܘܝܡܘܢ ܗܝ ܐܬܪܐ ܩܕܡܝܬܐ ܩܕ United Nation ܛܠܘܒܘܢ ܩܕ ܐܗܐ ܡܠܬ ܥܬܝܩܬܐ، ܐܗܐ ܡܠܬ ܗܘܢܢܬܐ، ܝܗܒܠܬܐ ܡܪܕܘܬܐ ܩܐ ܟܠ ܕܘܢܝܐ، ܒܥܝܐ ܝܢܐ ܗܘܝ ܠܗܘܢ ܬܡܐ ܚܕ ܐܪܥܐ، ܒܥܝܐ ܝܢܐ ܗܘܝ ܠܗܘܢ ܚܕ ܒܝܬܐ، ܗܘܝ ܩܠܐ ܩܐ ܕܝܢ ܬܢܝ ܩܕ ܐܗܐ ܝܠܗ ܚܕ ܕܘܟܐ ܩܕ ܐܝܟ safe haven، ܗܘ ܡܢܕܝ ܕܥܒܝܕ ܠܗܘܢ ܩܐ ܩܘܪܕܝܐ ܩܐ ܕܝܢ ܕܟܐ ܡܨܝ ܥܒܕܝ ܠܗ. So ܐܗܐ ܡܢܕܝ ܒܛܠܒܐ ܝܘܚ ܡܢܝܗܝ، ܟܠ ܕܐ ܩܒܘܠܐ ܝܢܐ، ܟܠ ܕܐ ܒܝܕܥܝܐ ܝܢܐ ܩܕ ܓܪܓ ܚܕ ܡܢܕܝ ܥܒܕܝ. ܒܗܝܒܝ ܡܢ ܐܠܗܐ ܩܕ ܒܕܐܗܐ ܦܘܠܚܢܐ ܩܕ ܐܝܬܠܢ ܟܠ ܕܘܟܐ ܕܕܘܢܝܐ، ܐܢܝ ܝܠ̈ܐ ܒܢܬܢ ܩܕ ܦܘܠܚܢܐ ܒܩܫܝܘܬܐ ܘܒܚܘܒܐ، ܒܠܟܐ ܗܘ ܩܝܟܝ ܩܕ ܕܒܝܩܘܗ ܝܢܐ ܡܩܪܘܛܘܗ ܝܢܐ، ܚܕ ܕܘܟܬܐ ܩܐ ܕܝܢ ܡܩܪܛܝ ܝܗܒܝ، ܗܘ ܝܘܡܐ ܒܬ ܗܘܐ ܗܘ ܝܘܡܐ ܒܘܫ ܚܕܝܐ ܩܐ ܕܐܗܐ ܡܠܬܢ. ܒܚܝܠܐ ܕܡܪܝܐ، ܒܚܝܠܐ ܕܡܪܝܐ. ܓܫܩܢ̈ܐ ܡܘܚܒ̈ܐ، ܗܘܝܡܘܢ ܥܡܢ، ܒܥܝܐ ܝܘܚ ܡܚܙܝܚ ܠܘܟܘܢ ܚܕܟܡܐ ܒܝܕܝܘ̈ܐ ܕܩܕ ܦܝܫܐ ܝܢܐ ܫܩܝܠܐ ܡܢ ܕܐܗܐ ܒܝܬܐ ܕܐܘܪܡܝ، ܡܢ ܕܐܢܝ ܫܘܠܢ̈ܐ ܫܦܝܪ̈ܐ ܕܩܕ ܡܝܩܪܐ ܓܘܪܓ ܩܬܢ ܐܡܝܪܗ، ܡܢ ܕܐܢܝ ܫܟܠ̈ܐ ܩܕ ܒܙܐ ܩܐ ܕܝܢ ܐܕܝܐ ܗܘܡܙܡ ܠܗܘܢ، ܡܚܙܝܚ ܠܗܘܢ ܩܬܘܟܘܢ، ܘܒܬ ܕܥܪܚ ܡܢܕܪܫ ܒܬ ܗܘܚ ܡܢܘܟܘܢ ܘܡܢ ܡܝܩܪܐ ܓܘܪܓ ܡܘܝܕܐ ܠܐܟܐ. ܓܗܐ ܐܚܪܬܐ ܐܗܐ ܐܬܐ، ܒܙܩܪܚ ܠܗ ܡܠܬܐ ܒܡܠܬܐ. ܐܢ ܐܕܝܘܡ ܠܐ ܗܘܐ ܠܗ ܩܘܕܡܐ، ܐܫܝܬܐ ܠܐ ܫܢܬܐ ܐܚܪܬܐ. ܐܗܐ ܐܬܢ ܕܝܠܗ ܣܬܪܬܐ، ܒܬ ܙܩܪܚ ܠܗ ܡܠܬܐ ܒܡܠܬܐ، ܒܗܝܒܝ ܕܐܗܐ ܦܠܚܐ ܡܒܪܘܢܐ ܒܪܬܐ. ܐܗܐ ܐܬܢ ܕܝܠܗ ܣܬܪܬܐ، ܒܬ ܙܩܪܚ ܠܗ ܡܠܬܐ ܒܡܠܬܐ، ܒܗܒܝ ܕܐܒܗܬܐ، ܒܦܘܠܚܢܐ ܕܒܪܘܢܐ ܒܪܬܐ. ܝܐ ܐܘܦܪܝ ܢܨܝܐ ܟܦܝܢܐ، ܒܬ ܒܢܚ ܠܘܟ ܩܝܢܐ ܩܝܢܐ. ܐܢ ܐܕܝܘܡ ܠܐ ܒܝܠܗ ܩܘܕܡܐ، ܐܢ ܩܘܕܡܐ ܠܐ ܝܘܡܐ ܐܚܪܢܐ. ܟܠ ܚܕ ܒܐܝܕܗ ܫܦܢܬܐ، ܒܫܝܦܐ ܫܡܐ ܕܐܘܡܬܐ، ܫܡܫܐ ܠܐ ܗܘܝܐ ܫܝܦܐ، ܐܘܡܬܢ ܦܝܫܐ ܫܡܫܬܐ. ܟܠ ܢܦܣ ܡܪܡܚ ܩܠܢ، ܕܘܢܝܐ ܠܐ ܡܢܫܝܐ ܠܢ، ܡܢܕܪܫ ܡܪܡܚ ܠܗ ܐܬܢ، ܐܚܢܢ ܠܐ ܝܠ̈ܐ ܕܝܠܢ. ܐܗܐ ܐܬܢ ܕܝܠܗ ܣܬܪܬܐ، ܒܬ ܙܩܪܚ ܠܗ ܡܠܬܐ ܒܡܠܬܐ، ܒܗܒܝ ܕܐܒܗܬܐ، ܒܦܘܠܚܢܐ ܕܒܪܘܢܐ ܒܪܬܐ. ܐܗܐ ܐܬܢ ܕܝܠܗ ܣܬܪܬܐ، ܒܬ ܙܩܪܚ ܠܗ ܡܠܬܐ ܒܡܠܬܐ، ܒܗܒܝ ܕܐܒܗܬܐ، ܒܦܘܠܚܢܐ ܕܒܪܘܢܐ ܒܪܬܐ. ܝܐ ܐܬܪܝ ܒܬܫܥܝܬܟ ܚܩܝܪܐ، ܐܕܝܘܡ ܠܟܪܡܐ ܕܟܐܦ̈ܐ ܚܕܝܪܐ، ܒܬ ܙܪܥܚ ܘܪܕܐ ܒܬܪ ܘܪܕܐ، ܡܢ ܕܫܬܐ ܗܠ ܛܘܪܐ ܠܛܘܪܐ. ܠܦܐ ܕܡܚܝ ܠܘܟ ܠܐ ܙܕܥܬ ܡܢܗ، ܚܪܬܐ ܒܬ ܫܡܛ ܓܡܗ. ܐܝܢܐ ܙܕܥܝ ܡܢ ܠܦܐ ܦܪܬܠܢܐ، ܡܢ ܚܘܬ ܐܩܠܘܟ ܒܓܪܫܘܟ ܓܘ ܝܡܐ، ܡܢ ܚܘܬ ܐܩܠܘܟ ܒܓܪܫܘܟ ܓܘ ܝܡܐ. ܐܗܐ ܕܪܓܘܫܬܐ ܫܡܝܛܬܐ، ܡܢܕܪܫ ܦܝܫܐ ܕܘܪܒܬܐ، ܐܢ ܐܫܝܬܐ ܠܐ ܗܘܝܠܗ، ܫܪܐ ܐܫܝܬܐ ܐܚܪܬܐ. ܟܠ ܚܕ ܒܐܝܕܗ ܫܦܢܬܐ، ܒܫܝܦܐ ܫܡܐ ܕܐܘܡܬܐ، ܫܡܫܐ ܠܐ ܗܘܝܐ ܫܝܦܐ، ܐܘܡܬܢ ܦܝܫܐ ܫܡܫܢܬܐ. ܐܗܐ ܐܬܢ ܕܝܠܗ ܣܬܪܬܐ، ܒܬ ܙܩܪܚ ܠܗ ܡܠܬܐ ܒܡܠܬܐ، ܒܗܒܝ ܕܐܒܗܬܢ، ܒܝܘܠܦܢܐ ܕܒܪܘܢܐ ܒܪܬܐ. ܐܗܐ ܐܬܢ ܕܝܠܗ ܣܬܪܬܐ، ܒܬ ܙܩܪܚ ܠܗ ܡܠܬܐ ܒܡܠܬܐ، ܒܗܒܝ ܕܐܒܗܬܢ، ܒܝܘܠܦܢܐ ܕܒܪܘܢܐ ܒܪܬܐ. ܐܝܬܠܢ ܗܝܒܝ ܗܘܝܬܘܢ ܡܘܒܣܡܐ ܒܓܫܩܬܐ ܕܐܢܝ ܒܝܕܝܘܝ̈ܐ ܘܐܢܝ ܫܘܠܢ̈ܐ ܫܦܝܪ̈ܐ ܩܕ ܡܝܩܪܐ ܓܘܪܓ ܒܙܐ ܗܘܡܙܡ ܠܗ ܩܬܢ. ܐܕܝܐ ܡܢܕܪܫ ܐܝܬܠܝ ܚܕܟܡܐ ܒܘܩܪ̈ܐ ܐܚܪ̈ܢܐ ܒܥܝܢ ܒܩܪܢܐ ܡܢܘܟܘܢ. ܒܚܫܒܢ ܠܐ ܫܒܩܚ ܠܘܟܘܢ ܪܗܬ ܐܚܪܢܐ. ܡܦܫܡܚ ܠܘܟܘܢ ܡܢ ܐܬܝܬܐ ܕܐܡܪܝܟܐ. ܠܐ، ܠܐ، ܐܢܐ ܪܒܐ ܒܚܕܝܐ ܝܘܢ ܩܕ ܒܘܩܪ̈ܐ ܒܩܪܝܬܘܢ ܘܐܝܬܠܢ ܐܗܐ ܦܘܪܣܬ ܩܕ ܒܘܫ ܙܘܕܐ، ܠܐ ܐܚܟܝ ܒܘܬ ܒܝܬ ܐܘܪܡܝ ܬܡܐ، ܒܘܫ ܙܘܕܐ ܗܘܝ ܠܢ ܚܕܟܡܐ ܗܡܙܡܝܬ̈ܐ ܩܕ ܒܘܬ ܡܠܬܢ، ܡܘܕܝ ܡܢܕܝܢ̈ܐ ܥܒܕܚ، ܡܘܕܝ ܡܢܕܝܢ̈ܐ ܒܣܦܪܚ ܐܚܪ̈ܢܐ ܥܒܕܝ، ܘܡܘܓܪ ܫܡܣܚ ܐܝܘ ܙܥܘܪܐ ܗܘܝ ܠܢ ܡܘܝܕܠܐ. ܕܙܝܪܐ. ܡܝܩܪܐ ܓܘܪܓ، ܐܢ ܬܪܝܬܘܢ ܠܢ ܟܡܐ ܐܬܘܪ̈ܝܐ ܒܚܝܐ ܝܢܐ ܓܘ ܡܕܝܢܬܐ ܕܒܝܟܬܘܪܝܐ، ܕܘܙ ܝܠܗ؟ Yes. ܘܗܪ ܗܕܟܐ ܒܥܝܢ ܒܩܪܢܐ ܩܕ ܟܡܐ ܥܕܢܐ ܗܕܡ̈ܐ ܐܗܐ ܒܝܬܐ ܕܐܘܪܡܝ ܐܝܬܠܗ ܬܡܐ؟ ܓܘ ܡܕܝܢܬܐ ܕܡܠܒܘܪܢ ܝܠܗ ܩܕ capital city of state ܕܒܝܟܬܘܪܝܐ. ܕܗܘܝ ܠܢ ܗܠ ܚܕ 6000 ܐܬܘܪ̈ܝܐ. ܗܠܒܬ ܐܢܝ ܐܬܘܪ̈ܝܐ ܝܢܐ ܐܬܝܢ̈ܐ ܡܢ ܟܠ ܓܒܐ. ܐܝܟ ܠܐܟܐ. ܐܝܬ ܐܬܝܢ̈ܐ ܕܣܘܪ̈ܝܐ ܕܝܢ ܡܢ ܐܝܪܢ، ܓܘ ܡܠܒܘܪܢ ܠܐ ܝܘܢ ܒܚܫܒܐ ܙܘܕܐ ܡܢ 1000 ܓܢܝܐ ܗܘܝܢܝ. ܐܝܢܐ ܓܘ ܡܕܝܢܬܐ ܕܣܝܕܢܝ ܒܠܟܐ ܙܘܕܐ ܡܢ 45 ܐܠܦ̈ܐ ܓܢܝ̈ܐ ܐܝܬܠܢ. ܐܝܬܠܢ ܥܘܡܪ̈ܢܐ، ܗܪ ܥܘܡܪ̈ܢܐ ܩܐ ܬܡܐ ܓܘ ܣܝܕܢܝ ܐܝܬܠܢ، ܓܘ ܡܠܒܘܪܢ ܐܝܬܠܢ. ܥܘܡܪ̈ܢܐ ܦܪ̈ܝܫܐ ܦܪ̈ܝܫܐ، ܠܐ ܡܝܚܝܢܐ ܫܡܢ̈ܐ ܠܐ ܒܠܢܘܢ. ܐܝܬܠܢ ܫܘܬܐܣ̈ܐ ܦܪ̈ܝܫܐ ܦܪ̈ܝܫܐ. ܚܕ ܡܢܕܝ ܩܕ ܐܕܝܐ ܒܝܘܡܐ ܠܐܟܐ ܡܕܟܪܢ ܗܘܐ ܠܝ، ܚܫܘܒ ܐܕܝܐ ܓܘ ܕܐܢܝ ܟܬܘܢܝܬ̈ܐ ܕܩܕ ܦܠܘܢ ܓܘ ܣܘܪܝܐ، ܐܬܪܐ ܕܐܘܣܬܪܠܝܐ ܩܘܒܠ ܠܗ ܩܕ 12,000 ܓܢܝ̈ܐ ܡܢ ܣܘܪܝܐ ܐܢܫ̈ܐ ܡܘܪܢܝ. ܐܘ immigration minister ܩܕ ܐܝܬ ܗܘܐ ܠܢ ܓܢܗ ܩܡ ܠܗ ܚܫ ܠܗ ܠܣܘܪܝܐ، ܘܥܒܝܕ ܠܗ ܚܕ ܫܘܠܐ ܪܒܐ ܫܦܝܪܐ، ܘܥܕܢܐ ܕܕܥܪܗ ܐܬܐ ܠܗ، 4,000 ܣܗܡܐ ܕܡܠܒܘܪܢ ܝܗܘܐ، ܩܕ ܠܡܠܒܘܪܢ ܝܗܘܐ. ܚܪܬܐ ܚܙܐ ܠܢ ܩܕ ܡܢ ܕܐܢܝ 4,000، ܒܠܟܐ 80% ܐܬܘܪ̈ܝܐ ܝܗܘܐ ܡܘܝܐ ܠܗ. So ܐܕܝܐ ܚܕ ܕܪܝܐ ܒܢܝ̈ ܣܘܪܝܐ ܕܝܢܐ ܡܛܝܢܐ ܬܡܐ. ܗܘ ܡܢܕܝ ܒܘܫ ܫܦܝܪܐ ܡܢܕܪܫ ܚܙܐ ܠܢ ܩܕ ܓܘ ܕܐܢܝ ܫܘܬܐܣ̈ܐ ܕܩܕ ܒܓܡܥܐ ܝܘܚ ܗܘܐ، ܐܝܬ ܗܘܐ ܝܠ̈ܐ ܒܢܬ̈ܐ ܩܕ ܐܬܝ ܗܘܘ ܡܢ ܣܘܪܝܐ. ܐܬܐ ܠܗܘܢ، ܚܒܝܫ ܠܗܘܢ ܡܢܢ ܘܒܝܕܥܝܐ ܥܕܢܐ ܒܐܬܝܐ ܡܢ Middle East ܪܒܐ ܚܘܒܐ ܐܝܬܠܘܟ، ܦܪܝܫܐ ܡܢ ܕܓܘܪܘܣܐ ܓܘ ܐܬܪܐ. ܚܙܐ ܠܢ ܚܕܟܡܐ ܝܠ̈ܐ ܒܢܬ̈ܐ ܪܒܐ educated، ܪܒܐ ܩܪܝܐ، جيل. ܚܕܐ ܒܪܬܐ ܐܝܬ ܗܘܐ ܬܡܐ ܐܬܐ ܠܗ، ܐܡܝܪܢ ܩܕ ܝܘܡܐ ܕܣܗܕ̈ܐ ܟܡܐ ܣܥܬ ܗܡܙܡܬ، ܐܡܝܪܗ ܡܘܕܝ ܠܫܢܐ ܒܥܝܬܘܢ ܗܡܙܡܢ؟ 19 ܫܢ̈ܐ، 20 ܫܢ̈ܐ ܗܘܐ. ܐܡܝܪܗ ܠܫܢܐ ܣܘܪܝܝܐ. ܐܡܝܪܗ ܒܥܝܬܘܢ ܠܫܢܐ ܐܢܓܠܝܣ ܗܡܙܡܢ؟ ܐܡܝܪܗ ܗܐ، ܒܥܝܬ ܠܫܢܐ ܐܢܓܠܝܣ ܗܡܙܡ، ܟܡܐ ܣܥܬ؟ ܐܡܝܪܗ ܗܐ. ܘܝܠܗ ܐܬܐ ܠܗ ܬܡܐ ܗܘܡܙܡ ܠܗ، ܐܣܢ ܐܢܫܐ ܕܡܓܕ ܟܡܐ ܒܚܕܝܐ ܝܠܗ ܩܕ ܓܘ ܕܐܢܝ ܐܬܪ̈ܘܬܐ ܐܝܬܠܢ ܗܕܟܐ ܝܠ̈ܐ ܒܢܬ̈ܐ ܩܪܝܐ، ܡܪܐ ܡܪܕܘܬܐ. ܟܡܐ ܓܠܕܐ ܟܐ ܡܨܝ ܦܨܠܝ ܫܦܝܪܐ ܫܩܠܝ ܓܘ ܗܕܟܐ ܐܬܪ̈ܘܬܐ ܒܐܬܝܐ ܝܢܐ. ܘܗܝܦܐ ܩܕ ܗܝ ܕܘܫܐ ܒܫܒܩܐ ܝܢܐ ܒܐܬܝܐ ܝܘܚ ܓܘ ܕܐܢܝ ܐܬܪ̈ܘܬܐ. ܠܐ ܝܘܚ ܦܝܫܐ ܬܡܐ. So، ܒܗܝܒܝ ܝܘܢ ܩܕ ܡܨܢ ܗܘ ܒܘܩܪܐ ܕܒܘܩܪܬܐ ܝܬ ܗܘܐ ܒܘܬ ܟܡܐ ܐܝܬܠܢ ܬܡܐ. ܐܝܢܐ ܚܕ ܡܢܕܝ ܐܚܪܢܐ ܕܐܝܬܠܢ، ܚܕ ܕܪܝܐ ܐܬܝܢܐ ܡܢ ܬܘܪܟܝܐ ܓܘ ܡܠܒܘܪܢ، ܩܕ ܒܘܫ ܙܘܕܐ ܓܢܗ ܣܘܪܝܢܝܐ ܒܝܕܥܝܐ ܝܢܐ. ܕܘܙ، ܕܘܓܠܐ ܠܐ ܒܝܕܥܝܐ، ܐܝܢܐ ܡܪܐ ܩܘܪܒܐ ܠ20,000 ܝܢܐ ܐܬܝܢܐ. ܩܕ ܙܘܕܐ ܝܢܐ ܕܗܘ ܥܘܡܪܐ ܕܩܬܘܠܝܩܝ̈ܐ، ܩܕ ܒܩܪܝܐ ܝܢܐ ܥܘܡܪܐ ܕܟܠܕܢܝ̈ܐ. So، ܐܢܝ ܡܪܐ ܩܘܪܒܐ ܠ20,000 ܝܢܐ. ܐܝܬܠܢ ܝܘܣܘܪܐ ܡܢ ܕܐܢܝ ܕܐ، ܐܝܢܐ ܐܢܝ ܒܘܫ ܙܘܕܐ ܓܘ ܓܢܝܗܝ ܝܢܐ ܡܘܝܕܠܢ. So، ܐܗܐ ܝܗܘܐ ܣܘܪܝܝܐ ܕܝܢ ܬܡܐ. ܒܣ ܡܢ 6,000 ܣܘܪܝܝܐ ܒܘܫ ܙܘܕܐ ܚܕܟܡܐ ܦܝܫܐ ܐܝܬܢ، ܐܝܢܐ ܟܡܐ ܕܐܗܐ ܡܢ ܕܐܢܝ 6,000 ܝܢܐ ܗܕܡ̈ܐ ܕܐܗܐ ܫܘܬܦܘܬܐ ܕܒܝܟܬܘܪܝܐ؟ ܐܚܢܢ ܫܘܬܦܘܬܢ ܡܢ ܒܪܝܬܗ ܒܝܬ ܠܗ ܒ250 ܗܠ 300 ܓܢܝ̈ܐ ܒܣܝܩܐ ܒܨܠܝܐ. ܗܝܟ ܥܕܢܐ ܠܐ ܝܠܗ ܒܘܫ ܙܝܕܬܐ، ܣܒܒ ܗܘܐ ܩܕ ܐܝܟ ܒܝܕܥܝܐ ܝܘܚ، ܐܘܣܬܪܠܝܐ ܪܒܐ ܟܬܘܢ ܒܕܒܩܐ ܗܘܐ ܩܕܡܝܬܐ ܕimmigrant ܘܬܬ ܠܐܘܣܬܪܠܝܐ. ܐܢ ܐܬܝܢܐ ܙܘܕܢܝ ܚܫܢܐ ܠܣܝܕܢܝ، ܠܐ ܝܢܐ ܐܬܝܐ ܠܡܠܒܘܪܢ. So، ܗܡܫܐ ܗܕܡ̈ܐ ܗܕܟܐ ܗܘܝܢܐ، ܠܐ ܝܢܐ ܗܘܝܐ ܪܒܐ. ܐܝܢܐ ܝܘܣܘܪܢ ܡܢ ܫܘܬܦܘܝܬ̈ܐ ܗܡܫܐ ܪܒܐ ܗܘܝܐ ܝܠܗ، ܘܗܡܫܐ ܥܕܢܐ ܕܚܕ ܡܢܕܝ ܡܘܝܕܪ ܡܘܪܝܙܘܚ، ܩܐ ܕܐܗܐ ܚܕ ܒܢܝܣܢ ܕܥܒܪܗ، ܙܘܕܐ ܡܢ 3,000 ܓܢܝ̈ܐ ܐܢܫ̈ܐ ܐܝܬ ܗܘܐ ܠܢ. ܐܝܢܐ ܗܕܡ̈ܐ ܓܢܗ ܠܐ ܝܢܐ ܪܒܐ. ܐܝܢܐ ܗܪ ܒܗܝ ܥܕܢܐ ܒܥܝܢ ܬܢܢ ܩܐ ܕܝܗ ܩܕ ܒܘܬ ܗܕܡ̈ܐ ܒܘܩܪܚ. ܐܚܢܢ ܒܕܐܢܝ ܗܕܡ̈ܐ ܚܕܟܡܐ، ܓܘ ܕܐܗܐ ܡܬܚܐ ܕܐܕܝ 34 ܫܢ̈ܐ، ܥܕܢܐ ܝܗ opening ܥܒܝܕܐ ܠܢ 30، ܐܕܝ 34 ܫܢ̈ܐ ܐܚܢܢ ܐܗܐ ܫܘܬܦܘܬܐ ܐܝܬܠܢ. ܐܝܬܠܢ ܬܪܝ ܥܕܢ̈ܐ ܒܬܘ̈ܬܐ، ܫܒܘܩ ܡܢ ܒܝܬ ܐܘܪܡܝ ܐܝܬܠܢ ܚܕ ܒܝܬܐ ܐܚܪܢܐ، ܙܒܝܢܘܚ as investment، ܚܕ commercial house ܙܒܝܢܚ. ܓܢܣ ܟܪܝ ܫܩܠܚ ܡܢܗ، ܟܠ ܡܢܕܝܢ ܕܟܫܝ ܝܠܗ ܐܕܝ. ܘܙܘܙ̈ܐ ܕܩܕ ܡܢ ܬܡܐ ܫܩܠܚ ܠܗܘܢ، ܟܐ ܚܪܓܚ ܠܗܘܢ ܩܐ ܗܕܡ̈ܢ. So، ܪܒܐ ܡܢ ܫܘܠܢ̈ܐ ܩܕ ܟܐ ܥܒܕܚ ܠܗܘܢ. ܚܫܘܒ ܪܫܝܬܐ ܒܬ ܗܘܚ ܕܝܢ ܒܠܝܬܐ ܬܡܘܠܐ 150 ܕܘܠܪ، ܡܢ ܗܕܡ̈ܐ ܫܩܠܚ 50 ܕܘܠܪ، 55 ܕܘܠܪ̈ܐ. ܩܡܘ؟ ܒܪܢܟܐ ܙܘܙ̈ܐ ܕܐܢܝ ܝܢܐ، ܡܘܡܛܝܚ ܠܕܐܗܐ ܕܘܟܐ، subsidize ܥܒܕܚ ܩܬܗ، ܗܝܘܪܐ ܝܘܚ. So، ܒܘܬ ܕܐܝܐ ܐܚܟܝ ܝܠܗ ܢܝܫܢ ܓܡܥܬܐ ܕܡܠܬܢ ܠܘܝܕܠܐ. ܓܡܥܬܐ ܕܐܢܫ̈ܢ ܠܘܝܕܠܐ. ܗܘܝ ܚܕܝܐ ܡܘܝܕܠܐ. ܗܘ ܚܝܠܐ ܫܡܐ ܕܐܠܗܐ، ܦܘܠܚܢܐ ܩܕ ܦܠܚ ܠܢ ܓܘ VAC، ܒܣܪܣܬܘܬܐ ܘܚܘܒܐ ܘܒܗܝܪܬܐ، ܗܘܐ ܠܢ ܚܕܟܡܐ ܩܢܝܐ ܓܘ ܚܕܟܡܐ ܐܪ̈ܥܐ ܙܒܢ ܠܢ، ܚܪܬܐ ܙܘܒܢܐ ܠܢ. ܐܚܪܢܐ ܐܕܝܐ ܠܝܬ ܠܢ ܚܫܬ ܩܕ fundraising ܥܒܕܚ. ܗܝ ܥܕܢܐ ܥܒܕ ܠܢ. ܟܠ ܡܢ، ܟܠ ܒܝܬܐ ܒܐܠܦ̈ܐ، ܒܐܠܦ̈ܐ ܡܘܝܗܒ ܠܢ، ܗܪ ܡܨܠܢ ܚܕ ܐܪܥܐ ܙܒܢܚ. ܐܝܢܐ ܚܪܬܐ ܗܝ ܐܪܥܐ ܙܘܒܢܐ ܠܢ ܘܩܢܝ ܠܢ ܪܒܐ ܓܘܗ ܘܗܘܐ ܠܗ ܪܒܐ ܡܢܬܝܢܬܐ ܫܘܬܦܘܬܢ. ܪܒܐ ܫܦܝܪ ܫܘܠܢ̈ܐ ܐܝܕܘܟܘܢ ܠܐ ܡܪܝܢܝ. ܐܝܢܐ ܬܢܝܡܘܢ ܠܢ ܩܕ ܟܡܐ ܐܢܫ̈ܐ ܒܬ ܩܪܩܙܝ ܓܘ ܕܐܗܐ ܒܝܬܐ ܕܐܘܪܡܝ، ܝܥܢܝ capacity ܕܐܗܐ ܒܝܬܐ ܟܡܐ ܝܠܗ، ܘܡܘܕܝ ܥܒܘܕܝܬ̈ܐ ܟܐ ܥܒܕܝܬܘܢ ܐܚܬܘܢ ܓܘ ܕܐܗܐ ܒܝܬ ܐܘܪܡܝ؟ ܒܝܬ ܐܘܪܡܝ ܠܐ ܝܠܗ ܪܒܐ ܓܘܪܐ ܕܘܫܬܐ ܩܐ ܐܢܝ ܗܕܡ̈ܐ ܩܕ ܐܚܢܢ ܐܝܬܠܢ، ܩܐ ܕܝܢ 200 ܓܢܝܗܝ ܪܒܐ ܡܨܦܝܢܐ ܝܠܗ. ܐܝܢܐ ܩܕ ܙܘܕܐ ܡܢ 150، 170 ܓܢܝܗܝ، ܓܕܘܩܚܢ ܕܘܟܢ̈ܐ ܐܚܪ̈ܢܐ، ܘܐܝܢܐ ܟܠ ܡܢܕܝ ܫܬܣܚ ܠܗ ܓܘ ܒܝܬ ܐܘܪܡܝ، ܝܥܢܝ ܚܘܪܙܐ ܓܕܪܚ ܠܗ ܬܡܐ، مخصوصاً ܡܢ ܫܘܬܐܣ̈ܐ ܐܚܪ̈ܢܐ. ܐܝܬܐ، ܐܝܢܐ ܐܢ ܥܒܘܕܝܬ̈ܐ ܕܩܕ ܫܘܕܚ ܠܗܘܢ ܓܘ ܒܝܬ ܐܘܪܡܝ، ܐܝܢܐ ܪܒܐ ܩܐ ܚܕܟܡܐ ܡܫܬܘܝܬ̈ܐ ܕܩܕ ܗܘܝ ܓܘ ܕܐܗܐ ܡܢܝܢܐ. So، ܚܫܘܒ مثلاً birthday party ܝܢܐ ܓܕܘܩܚ ܠܗܘܢ ܬܡܐ، ܠܐ ܒܕܐ anniversary show ܡܨܚ ܓܕܘܩܚ ܬܡܐ، ܐܝܢܐ ܫܩܪܚ، ܐܝܬܠܢ ܪܒܐ ܗܡܙܡܝ̈ܐ ܟܐ ܗܘܝ ܠܢ ܬܡܐ. ܝܥܢܝ مثلاً ܚܫܘܒ، ܐܝܬܠܢ ܟܬܝ ܟܐ ܬܦܩܝ ܡܢ university ܠܒܝܬ ܐܘܪܡܝ ܟܐ ܚܙܝ ܠܗ. ܐܝܬܠܢ ܝܠ̈ܐ ܪܒܐ ܩܪܝܐ ܡܪܐ ܡܪܕܘܬܐ، ܩܕ ܓܘ Melbourne University ܟܐ ܡܩܪܝ. ܐܝܬܐ، ܐܚܪܢܐ ܙܡܪ̈ܐ ܐܬܝ ܟܐ ܡܝܬܚ ܠܗܘܢ ܬܡܐ. ܚܫܘܒ ܐܗܐ ܣܦܪ ܚܪܬܐ ܩܕ ܐܝܡܢ ܐܓܣ ܝܬܝܒܐ، ܐܝܬ ܗܘܐ ܠܢ ܚܕ ܡܫܬܘܬܐ ܪܒܐ ܓܘܪܬܐ. ܐܝܢܐ ܠܝܠܐ ܕܡܢ ܩܕܡܬܗ ܡܘܝ ܠܢ ܓܘ ܒܝܬ ܐܘܪܡܝ، ܐܦܢ ܪܒܐ ܡܢ ܕܐܢܝ ܐܬܝܢ ܣܘܪܝܐ، ܥܝܪܩ، ܗܘ ܡܪܐ، ܐܝܡܢ ܒܐܬܝܐ ܠܗ ܒܙܡܪܐ ܠܗ ܒܪܚܫܐ، ܐܝܢܐ ܒܥܝܚ ܗܡܙܡܚ ܡܢܗ. So ܥܒܝܕܐ ܠܢ ܓܘ ܒܝܬ ܐܘܪܡܝ، ܐܬܐ ܠܗܘܢ ܬܡܐ. ܐܝܢܐ ܐܢ ܓܫܩܝܬܘܢ ܓܘ ܕܗܘ Facebook ܩܕ ܐܡܪܝ، ܟܠ ܬܡܐ ܝܢܐ. ܐܬܐ ܠܗܘܢ ܪܒܐ ܪܒܐ ܡܚܕܝܢܬܐ، ܪܒܐ ܣܘܕܢܬܐ ܩܕ ܐܢܫ̈ܐ ܡܝܨܝ ܝܢܐ ܡܢ ܕܐܢܝ ܐܢܫ̈ܐ ܕܒܥܝܐ ܝܢܐ ܝܬܒܝ ܡܢܗ ܪܒܐ، ܡܓܪܬܢܝ، ܚܕܝܐ ܘܓܘ ܚܕ atmosphere ܪܒܐ ܚܕܝܬܐ، friendly، ܝܬܒܝ ܡܘܝܕܠܐ ܗܡܙܡܝ، ܐܘܐ ܝܠܐ ܝܬܝܒܐ، ܐܘܐ athlete ܩܕ ܐܝܬ ܗܘܐ ܠܢ، ܐܘ ܕܪܝܘܫ ܩܕ ܛܠܢܬܢ ܝܠܗ، kickboxing ܝܠܗ، ܐܘ ܝܬܝܒܐ ܬܡܐ ܪܒܐ، ܬܡܐ ܗܘܝܪܢ ܩܬܗ ܓܘ ܪܒܐ ܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ. ܟܐ ܗܘܝ ܠܢ ܗܡܙܡܝܬ̈ܐ ܡܢ ܙܘܥܐ ܝܬܝܒܐ، ܡܢ ܥܝܪܩ ܝܬܝܒܐ، ܐܢܝ ܝܠ̈ܐ ܕܩܕ ܫܘܪܐ ܝܢܐ ܓܘ military ܬܡܐ، ܐܬܝܐ ܝܢܐ ܬܡܐ ܬܦܝܩܐ ܝܢܐ ܒܝܢ، ܡܩܠܝܬ̈ܐ ܟܐ ܦܠܛܚ ܡܢ ܒܝܬ ܐܘܪܡܝ، ܓܘ ܕܐܢܝ ܡܩܠܝܬ̈ܐ ܟܐ ܡܕܟܪܚ ܓܘ ܡܬܚܐ ܕܚܕ ܫܢܬܐ، ܒܬܦܝܩܚ ܒܡܘܕܝ ܓܢܝܗܝ، ܡܘܕܝ event ܐܝܬܠܢ. ܐܢܝ ܣܒ̈ܐ ܣܒܝܬܢ ܐܝܬܠܢ ܚܕ ܝܘܡܐ، ܩܕ ܝܠܗ ܩܕ senior citizen، ܟܐ ܦܠܛܚ ܟܐ ܠܒܚ ܠܗܘܢ ܚܕܟܡܐ ܕܘܟܢ̈ܐ ܪܒܐ ܫܦܝܪ̈ܐ، ܠܐ ܐܚܟܝ ܦܠܛ ܠܗ ܒܠܬܘܢ ܚܕ ܡܢܕܝ ܐܟܠܝ. So ܐܗܐ ܣܦܪ ܚܪܬܐ ܦܠܛ ܠܢ ܚܕ cruise ܫܩܠܢ ܩܬܗ ܟܠ ܡܪܙܢ ܡܠܒܘܪܢ ܓܘ ܝܡܐ ܒܝܗ ܒܟܘ ܬܪܝ ܫܘܠܐ، ܪܒܐ ܪܒܐ ܡܘܒܣܡܐ ܗܘܐ. So ܟܠ ܚܕ ܡܢܕܝ ܬܝܬ ܒܝܬ ܐܘܪܡܝ ܗܡܫܐ ܝܠܗ ܚܕ ܡܢܕܝ ܒܫܩܠܐ ܕܘܟܐ. ܦܘܩܕ ܠܘܟܘܢ ܡܓܠܝܬ̈ܐ، ܬܝܡܘܢ ܠܢ ܟܠ ܟܡܐ ܚܕ ܐܢܝ ܡܓܠܝܬ̈ܐ ܟܐ ܦܠܛܝܬܘܢ ܠܗܘܢ، ܘܫܡܐ ܕܡܓܠܬܐ ܡܕܥܝܡܘܢ ܠܗ ܩܬܢ ܐܢ ܟܐ ܗܘܝܐ. ܡܓܠܬܢ ܐܠܗ ܝܠܗ ܐܝܬܠܢ logo، logo ܝܢ ܝܠܗ Victorian Assyrian Community. So ܓܘ ܕܐܢܝ ܫܟܠ̈ܐ ܕܐܢܐ ܒܚܫܒܢ ܩܕ ܡܘܕܟܪܚ ܒܬ ܡܚܙܝ ܠܗܘܢ. ܪܒܐ ܓܢܣ ܡܚܙܘܝܐ ܝܠܗ ܩܕ ܐܚܢܢ ܡܢܝ ܝܘܚ، ܗܡ ܠܫܢܐ ܓܢܢ، ܗܡ ܠܫܢܐ ܕEnglish ܬܡܐ ܦܝܫܬܐ ܝܠܗ ܟܬܝܒܬܐ. So ܥܕܢܐ ܕܡܓܠܬܐ ܦܠܘܛܘܟ ܝܠܗ، مثلا ܚܫܘܒ volume 140 Victorian Assyrian Community ܓܘ ܕܗܝ ܫܢܬܐ ܩܕ ܦܠܛܘ. ܚܕ ܚܕ ܓܗܐ ܬܪܝ ܥܕܢܐ، ܚܕ ܚܕ ܓܗܐ ܬܠܬܐ ܥܕܢܐ، ܚܕ ܚܕ ܓܗܐ ܚܕ ܥܕܢܐ، ܦܝܫܬܐ ܝܠܗ ܩܕ ܟܡܐ ܗܝܪܢܐ ܐܝܬܠܢ ܘܡܘܕ ܡܢܝܢܐ ܫܩܝܠ ܠܢ ܕܘܟܐ ܓܘ ܡܬܚܐ ܕܚܕ ܫܢܬܐ. ܟܡܐ ܕܟܪܚ ܠܐ ܐܚܟܝ ܒܘܬ ܕܗܝ ܫܢܬܐ، ܟܡܐ ܕܟܪܚ ܒܘܬ ܪܒܐ ܡܢ ܐܢܫ̈ܐ ܕܩܕ ܦܠܝܚܐ ܝܢܐ ܩܐ ܡܠܬܢ، ܚܫܘܒ ܓܢܗ ܣܘܦܝܘܢܐ ܦܪܝܩܐ ܝܢܐ ܡܢ ܕܐܗܐ ܕܘܢܝܐ، ܡܘܕ ܡܢܕܝܢ̈ܐ ܥܒܝܕܐ ܝܢܐ ܝܢ ܒܘܬ ܡܠܬܢ، ܒܘܬ ܡܢܕܝܢ̈ܐ ܦܪ̈ܝܫܐ ܦܪ̈ܝܫܐ، ܗܬܡܢ ܟܡܐ ܕܟܪܚ ܒܘܬ ܐܢܫ̈ܐ ܩܕ ܐܕܝܘܡ ܦܠܚܢܐ ܝܢܐ ܩܐ ܡܠܬܢ، ܝܢܐ ܚܕ public figure، ܡܢ ܕܐܢܝ ܟܡܐ ܕܟܪܚ، ܡܢ ܟܠ ܚܕ ܡܢܕܝ ܕܩܕ ܡܪܒܘܛ ܗܘܐ ܩܐ ܡܠܬܢ ܘܩܐ ܝܠ̈ܐ ܙܥܘܪ̈ܢ، ܟܡܐ ܕܟܐ ܡܨܚ ܓܘ ܕܐܢܝ ܡܓܠܝܬ̈ܐ ܟܡܐ ܝܘܚ ܩܕ ܗܘܐ ܒܝܕܥܝܐ ܡܘܠܒܫܐ ܡܢ ܟܠ ܚܕ ܡܢܕܝ. ܕܐܢܝ ܡܓܠܝܬ̈ܢ ܟܐ ܐܙܠܝ ܩܐ government، ܟܐ ܝܕܥܝ ܠܗ، ܟܐ ܝܕܥܝ ܪܒܐ ܒܘܬ ܕܝܢ، ܚܫܘܒ ܐܕܝ ܐܗܐ ܫܘܬܦܘܬܐ ܕܝܢ ܐܕܝ ܐܘܚܟܐ ܓܢܣ ܦܝܫܬܐ ܝܠܗ ܠܕܘܟܐ، ܩܕ ܐܕܝ ܡܢ government ܒܩܘܪܐ ܝܢܐ ܡܢܢ ܚܕ ܥܕܢܐ ܡܚܫܘܒ interpreter ܥܒܝܕܐ ܝܢܐ ܠܫܢܐ ܕܝܢ ܩܕ ܡܢܕܝܢ̈ܐ ܩܕ government ܝܗܒܐ ܠܗ، ܚܫܘܒ ܒܘܬ ܐܘܪܚܐ ܩܐ ܕܘܟܬܘܪܝܬܐ health ܝܢ ܚܕ ܡܢܕܝ ܐܚܪܢܐ ܩܕ ܒܥܝܐ ܝܢܐ ܩܐ ܟܠ ܝܕܥܝ، ܐܝܬܐ ܐܢܝ ܬܪܓܘܡܐ ܝܢܐ ܒܠܫܢܐ ܕܝܢ. ܫܕܪܘܢܐ ܩܐ ܫܘܬܦܘܬܐ ܕܝܢ ܩܕ ܐܚܢܢ confirm ܥܒܕܚ ܠܗܘܢ ܩܕ ܐܢܝ ܕܘܙ ܝܢܐ ܝܢ ܠܐ ܝܢܐ ܕܘܙ. ܐܝܬܐ ܐܢܐ ܒܘܩܪܝ ܡܢ ܩܡܘ ܩܐ ܕܝܢ ܫܕܪ، ܐܡܪܢ ܒܪܢ ܟܐ ܫܘܬܦܘܬܐ ܕܝܘܟܘܢ ܦܝܫܬܐ ܝܠܗ ܝܕܝܥܬܐ، ܗܡܘܢܐ ܝܘܚ ܥܠܘܟܘܢ. ܐܡܪܝ ܗܘܝܬܘܢ ܒܣܝܡ̈ܐ. ܐܚܢܢ ܕܫܕܪܚ ܠܗܘܢ. ܐܗܐ ܒܝܬܐ ܕܐܘܪܡܝ ܝܥܢܝ ܬܪܝ ܫܢ̈ܐ ܝܠܗ ܕܘܙ ܝܠܗ ܩܕ ܦܝܫܐ ܝܠܗ ܫܘܬܐܣܐ، ܐܝܢܐ ܐܗܐ ܫܘܬܦܘܬܐ ܕܒܝܟܬܘܪܝܐ ܙܘܕܐ ܡܢ 34 ܫܢ̈ܐ ܕܐܟܝ ܦܘܩܕ ܠܘܟܘܢ ܩܕ ܝܠܗ. ܬܢܝܡܘܢ ܠܢ ܩܕ ܐܚܬܘܢ ܓܘ ܕܐܢܝ 34 ܫܢ̈ܐ ܕܥܒܪ، ܡܘ ܥܒܝܕܐ ܝܬܘܢ، ܟܡܐ ܥܕܢܐ ܡܢ ܕܐܢܝ ܫܢ̈ܐ ܗܘܝܬܘܢ ܚܕ ܥܒܘܕܐ ܬܡܐ ܘܡܘܕ، ܬܪܚܢ ܡܘܕ ܚܕ ܡܐܟ title ܗܘܝܘܟܘܢ ܝܠܗ ܬܡܐ ܝܢ ܡܐܟ ܚܕ member ܗܘܝܬܘܢ، ܕܐܟܝ ܗܘܝܬܘܢ ܬܡܐ؟ ܪܒܐ ܫܦܝܪܐ ܒܘܩܪܐ ܝܗܘܐ. ܐܦܢ ܓܘ ܕܐܗܐ ܡܬܚܐ 34 ܫܢ̈ܐ، ܐܢܐ ܥܒܕ ܠܝ ܚܕ ܡܢܝܢܐ، 44 ܓܢܝܗܝ ܦܠܝܚܐ ܝܢܐ ܓܘ ܕܗܝ ܡܘܬܒܐ ܕܐܗܐ ܫܘܬܦܘܬܐ. ܐܝܬ ܐܢܫ̈ܐ ܦܠܝܚܐ ܝܢܐ 8 ܫܢ̈ܐ ܘ9 ܫܢ̈ܐ، ܐܝܬ ܐܢܫ̈ܐ ܦܠܝܚܐ ܝܢܐ 2 ܫܢ̈ܐ، ܐܝܬ ܐܢܫ̈ܐ ܦܠܝܚܐ ܝܢܐ ܚܕ ܫܢܬܐ. So، ܐܗܐ ܫܘܬܦܘܬܐ ܝܠܗ ܟܠܝܬܐ ܠܐܩܠܗ ܒܕܗܘ ܚܘܒܐ ܘܦܘܠܚܢܐ ܩܕ ܟܠ ܐܢܝ ܐܢܫ̈ܐ ܡܘܝܕܐ ܠܐܝܕܐ ܐܝܕܐ ܝܘܚ ܐܗܐ ܫܘܠܐ ܥܒܝܕܘܟ. ܐܢܐ ܥܕܢܐ ܬܙܐ ܐܬܐ ܠܝ 4 ܫܢ̈ܐ ܩܕܡܝܐ ܦܠܚ ܠܝ، ܚܪܬܐ ܗܡܫܐ ܗܘܝܢ ܥܒܘܕܐ، ܚܪܬܐ ܡܢܕܪܫ ܦܠܝܛܢ ܡܢܕܪܫ ܥܒܝܪܢ. ܐܝܢܐ ܒܝܕܘܫ ܩܕ ܫܘܠܝ ܝܗܘܐ accounting، ܪܒܐ ܫܪܒܢ ܗܘܐ ܠܕܗܘ ܓܒܐ ܦܠܚܢ، ܐܫܬܐ ܝܘܚ ܒܐܫܩܘ ܠܐ ܝܘܩܪܐ ܠܩܕܠܘܟ. ܐܝܢܐ ܐܢܝ 4 ܫܢ̈ܐ ܐܚܪ̈ܝܐ، ܩܕ ܣܘܢܗܕܘܣ ܫܘܚܠܦ ܠܢ completely، ܐܢ ܣܘܢܗܕܘܣ ܐܢ 30 ܫܢ̈ܐ ܥܬܝܩܐ ܝܗܘܐ. ܒܝܠܢ ܚܕ ܣܘܢܗܕܘܣ ܚܕܬܐ، ܐܦܢ ܐܬܪܐ ܕܒܝܗܒܐ ܗܘܐ ܡܢܢ ܩܕ ܐܗܐ ܣܘܢܗܕܘܣ ܕܝܘܟܘܢ ܪܒܐ ܥܬܝܩܐ ܝܠܗ، ܓܪܓ ܫܚܠܦܝܬܘܢ ܠܗ. ܫܘܚܠܦ ܠܢ. ܠܐ ܚܕ ܒܥܝܢ ܚܕ ܢܘܩܙܐ ܡܕܟܪܢ ܩܕ ܐܗܐ ܝܠܗ ܚܕ ܟܬܪܐ ܓܘ ܟܠ ܡܠܬܢ. ܓܘ ܕܐܗܐ ܣܘܢܗܕܘܣ ܚܕ ܡܢܕܝ، ܚܕ clause، ܚܕ ܡܘܥܒܪܢ ܩܕ ܐܗܐ ܝܠܗ ܩܕ ܐܢ ܐܢܐ ܓܘܪܓ ܕܢܝܐܝܠ 4 ܫܢ̈ܐ ܗܘܝܢ president ܕܐܗܐ ܫܘܬܦܘܬܐ. ܡܢ ܒܬܪ 4 ܫܢ̈ܐ ܐܚܪܢܐ ܠܐ ܡܨܢ. ܩܢܘܢ ܡܘܬܒ ܠܢ، ܠܐ ܡܨܢ ܥܒܕ. ܟܐ ܡܨܢ ܓܘ ܦܥܒܐ ܐܚܪܢܐ ܦܠܚܢ، ܐܝܢܐ ܠܐ ܡܨܢ ܐܚܪܢܐ president ܥܒܕ. ܠܬܘܕܐ ܐܗܐ ܗܘܐ ܡܘܬܒ ܠܢ، ܟܘܢ ܟܠ ܩܢܘܢ̈ܐ ܡܢ ܢܣܝܢܐ ܦܝܫܐ ܝܢܐ ܒܪܝܐ. ܐܚܢܢ ܗܘܐ ܠܢ ܐܗܐ ܢܣܝܢܐ، ܐܝܕܢ ܚܕ ܐܢܫܐ ܝܢ ܚܕ group ܦܝܫܐ ܝܢܐ ܚܕ ܕܘܟܐ، ܐܢܝ ܚܪܬܐ ܗܘܝܐ ܝܠܗ ܥܠܬܐ ܕܢܪܚܬܘܬܐ. ܗܡܫܐ ܚܕ ܫܘܬܦܘܬܐ ܒܥܝܐ ܝܠܗ ܕܡܐ ܚܕܬܐ، ܒܥܝܐ ܝܢܐ ܦܠܚ̈ܐ ܚܕܬ̈ܐ، ܓܪܓ ܐܬܝ ܫܘܦܐ ܫܚܠܦ. ܐܝܕܢ ܐܢܐ ܩܘܠܐ ܝܗܒܢ ܐܢܝ ܐܢܫ̈ܐ ܕܩܕ ܡܪܝ ܡܪܘܟ ܗܘܝܐ ܝܠܗ، ܒܘܫ ܩܕܪܐ ܕܐܢܝ ܒܝܕܥܝ ܠܗ ܩܕ ܐܢܝ ܐܢܫ̈ܐ ܡܘܓܪ ܦܠܝܚܐ ܗܘܐ. ܛܠܒܝ ܡܢܗ ܡܢܕܝ ܐܬܝ ܩܬܗ ܕܥܪܝ. ܟܘܢ ܚܕ ܚܕ ܓܗܐ ܒܝܕܥܝܬ، ܫܘܬܐܣܐ ܗܘܝܐ ܝܠܗ family club. ܟܠ ܚܕ ܐܢܫܐ ܓܢܗ ܡܥܒܘܪܐ ܝܠܗ. ܐܢܝ ܡܢܕܝܢ̈ܐ ܒܥܝ ܠܢ ܩܕܡܝܬܐ ܕܒܩܚ ܠܗܘܢ. ܐܕܝܘܡ ܒܚܙܝܐ ܝܘܚ ܓܘ ܒܝܬ ܢܗܪܝܢ ܐܝܬܠܢ ܫܘܬܐܣ̈ܐ، ܫܘܩܐ ܕ30 ܫܢ̈ܐ ܚܕ ܕܘܟܐ ܚܕ ܡܢܝܗܝ ܗܘܐ ܠܗ، ܠܐ ܝܠܗ ܒܥܝܐ ܦܠܛ. ܐܝܢܐ ܐܢ ܗܘܐ ܠܗܘܢ ܚܕ ܣܘܢܗܕܘܣ ܩܕ ܟܠܝ ܥܠܗ، ܘܬܢܝ ܐܬܝܢ ܡܢ ܐܚܪܢܐ ܩܡܘ ܐܡܪܝܟܐ ܥܒܝܕܘܢܐ 8 ܫܢ̈ܐ ܚܕ ܕܐܢ president ܗܘܐ؟ ܟܠ ܡܢ ܝܘܬܪܢܐ ܫܩܝܠ ܠܢ، ܢܣܝܢܐ ܫܩܝܠ ܠܢ ܩܕ ܠܐ ܡܨܐ ܚܕ ܐܢܫܐ ܙܘܕܐ ܡܢ ܕܐܝܐ ܦܠܚ ܚܕ ܕܘܟܐ. ܓܪܓ ܫܘܚܠܦܐ ܗܘܝ. So ܐܗܐ ܡܢܕܝ ܓܘ ܫܘܬܦܘܬܢ ܥܒܝܕܘܟ. ܐܝܬ ܓܘ ܕܐܝܐ 4 ܫܢ̈ܐ ܩܕ ܐܢܐ ܗܘܝܢ ܬܝܒܪܢܐ، ܟܠ ܚܕ ܦܨܠܝܬ ܠܙܡ ܫܩܝܠܚ ܩܐ ܒܝܬ ܐܘܪܡܝ ܘܓܘ ܫܘܠܢܐ ܕaccounting، ܪܒܐ ܡܢܕܝܢ̈ܐ، ܟܠ ܡܢܕܝܢ̈ܐ filing ܝܢܐ ܐܕܝܐ electronic ܝܠܗ، ܡܢ ܚܕ ܫܬܐ ܒܪܫܚ ܠܕܗܝ ܫܬܐ ܐܚܪܬܐ، ܒܬܪ 10 ܫܢ̈ܐ ܚܕ ܐܢܫܐ ܐܬܐ ܟܐ ܡܨܝ ܦܬܚܝ ܠܗܘܢ، ܫܩܝܠ ܠܗܘܢ، ܡܘ ܥܒܝܕܚ، ܡܘܕܝ ܦܨܠܝܬ ܫܩܝܠܚ، ܟܠ flyers ܫܩܠܢ، ܟܠ ܚܕ ܡܢܕܝ ܩܐ ܫܩܝܠܚ ܬܡܐ ܝܠܗ، ܟܠ evidence ܝܢܐ، ܐܚܪܢܐ ܠܐ ܝܢܐ ܓܘ ܘܪܩܐ، ܓܘ ܟܬܒܐ، ܟܠ ܝܢܐ electronic، ܟܠ. So ܐܢܝ ܦܨܠܝܬ ܩܕ ܦܝܫܠܢ ܫܩܝܠܐ، مثلا accounting ܝܢ ܐܕܝܐ online ܝܠܗ، ܟܐ ܡܨܚ ܡܢ ܓܘ ܣܝܕܢܝ ܥܒܕ ܠܗ، ܟܐ ܡܨܚ ܡܢ ܓܘ ܐܡܪܝܟܐ ܥܒܕ ܠܗ، ܗܝܟ تفاوت ܠܝܬ ܠܗ. ܝܥܢܝ ܐܢܝ ܚܕܟܡܐ ܡܢܕܝܢ̈ܐ ܫܩܝܠܚ ܩܕ ܗܘܝ ܠܢ ܚܕ ܕܥܬܝܕ ܝܠ̈ܐ ܒܢܬܢ، ܓܝܠ̈ܐ، ܐܡܨܝ ܐܗܐ ܫܘܬܦܘܬܐ ܡܚܕܪܝ ܠܗ. ܫܘܐܠܐ ܕܝܢ ܠܐܟܐ، ܐܕܝܐ ܗܡܫܐ ܓܘ ܝܘܣܘܪܢ ܡܢ ܫܘܬܦܘܬܢ. ܒܘܬ ܚܛܪ ܩܕ ܐܢܝ ܒܝܕܐ ܐܘܪܚܐ ܚܕܬܐ ܩܕ ܐܕܝܘܡ ܐܝܬܢ ܩܐ communication ܦܠܚܢ ܓܘܠܗ. So ܐܝܟ ܐܢܐ ܬܝܒܢ ܬܡܐ ܒܥܒܕܚ ܚܕ ܫܘܠܐ. ܝܠ̈ܐ ܫܕܪܘ ܝܢܐ، ܝܐ ܒܢܬ̈ܐ ܫܕܪܘ ܝܢܐ ܚܕ ܡܢܕܝ ܒܛܠܒܐ ܝܢܐ، ܐܢ ܚܕ ܡܢܕܝ ܚܘܕܝ ܕܝܠܗ ܠܐ ܝܢܐ ܒܕܐܘܝ ܬܘܒܐ، ܗܠܒܬ ܬܢܘ ܩܬܝ، ܘܠܐ ܒܘܠܩܡܝ. So ܒܘܬ ܕܐܝܐ ܦܝܒܝ ܝܘܢ ܐܢܐ 4 ܫܢ̈ܐ، ܐܕܝܐ ܒܥܝܢ ܓܪܫܢ ܒܬܪܝ، ܒܥܝ ܠܐ ܒܥܝ ܐܢܐ ܠܐ ܝܘܢ ܐܚܪܢܐ، ܣܒܒ ܐܗܐ ܩܢܘܢܐ ܐܚܢܢ ܡܘܬܒܚ، ܘܒܥܝܢ ܐܢܐ ܫܪܢ ܬܢܝܢ، ܒܣ ܠܗ، ܓܪܓ ܐܚܪܢܐ ܐܬܝ ܕܡܐ ܚܕܬܐ ܘܦܘܠܚܢܐ ܚܕܬܐ. ܐܝܬ ܚܪܬܐ ܡܢܕܪܫ ܒܬ ܦܠܚܚ، ܠܐ ܝܠܗ ܐܚܟܝ ܦܪܩܬܐ ܕܕܘܢܝܐ، ܚܕ ܡܢܝ ܦܠܚ ܠܗ ܚܕ ܫܢ̈ܐ ܦܠܛ ܠܗ. ܓܘ ܦܐܘܐ ܐܚܪܢܐ ܟܐ ܡܨܚ ܦܠܚܚ، ܡܢܕܪܫ ܕܥܪܚ ܟܐ ܡܨܚ ܦܠܚܚ. ܐܝܢܐ ܒܥܝܚ ܐܗܐ ܒܢܝܬܐ ܗܘܝܐ ܡܘܬܒܬܐ. ܝܥܢܝ ܕܐܟܝ ܦܘܪܡܝ ܠܝ ܐܢܐ، 4 ܫܢ̈ܐ ܦܘܠܚܢܐ ܟܐ ܡܨܝܬܘܢ ܗܘܝ ܠܘܟܘܢ، ܘܚܪܬܐ ܚܕ ܡܬܚܐ ܠܐ ܦܠܚܝܬܘܢ ܘܡܢܕܪܫ ܟܐ ܡܨܝܬܘܢ ܕܥܪܝܬܘܢ ܗܪ ܥܠ ܕܗܘ ܐܝ position ܟܠ ܚܕ ܐܢܫܐ ܐܝܬ ܠܗ، so ܚܕ ܐܢܫܐ treasurer ܝܠܗ ܩܐ 4 ܫܢ̈ܐ. ܚܪܬܐ ܡܢ ܒܬܪ 4 ܫܢ̈ܐ ܓܪܓ ܗܘ ܐܙܠ. ܐܝܢܐ ܟܐ ܡܨ ܚܕ ܓܗܐ ܐܚܪܬܐ ܠܐ، ܠܐ، ܠܐ. ܟܐ ܡܨ ܓܘ ܚܕ ܦܐܘܐ ܐܚܪܢܐ ܦܠܚ. ܗܪ ܬܡܐ ܟܐ ܡܢܕܪܫ ܟܐ ܡܨܝ ܦܪܫܝ. Treasurer ܗܘܐ. ܟܐ ܡܨ ܦܠܚ. ܝܥܢܝ ܐܕܝܐ ܐܚܬܘܢ ܬܪܚ ܡܐܟ ܬܓܒܪܢܐ ܝܬܘܢ، ܟܐ ܡܨܝܬܘܢ ܐܬܝܬܘܢ ܗܘܝܬܘܢ ܡܐܟ ܬܪܚ secretary، ܝܢ، ܟܐ ܡܨܚ، ܐܢ ܒܥܝܢ. ܐܝܢܐ ܟܠ ܢܝܫܢ ܐܗܐ ܝܠܗ ܩܕ ܓܪܫܝ ܒܬܪܝ ܡܢ ܒܬܪ 4 ܫܢ̈ܐ ܐܬܐ ܕܡܐ ܚܕܬܐ. ܐܘܪܚܐ ܦܬܚܐ ܩܐ ܐܢܫ̈ܐ ܐܘܪܚܐ ܦܬܚܐ. ܡܪܝ ܡܪܘܟ ܒܥܝܚ ܡܬܚ ܠܗ ܠܚܕ ܓܒܐ. ܐܢܝ ܡܢܕܝܢ̈ܐ ܐܢܐ ܒܚܙܝܐ ܝܘܢ ܓܘ ܫܘܬܐܣ̈ܐ ܐܚܪ̈ܢܐ، ܫܘܬܐܣ̈ܐ ܣܘܪ̈ܝܐ، ܫܘܬܐܣ̈ܐ ܡܬܘܝ̈ܐ، ܟܠ ܫܘܬܐܣ̈ܐ. ܠܐ ܙܕܥܝ ܬܢܝ ܐܚܢܢ ܐܙܠܚ ܡܘ ܒܬ ܗܘܝܐ. ܒܬ ܒܕܐܗܐ ܐܬܝ ܐܢܫ̈ܐ ܐܚܪ̈ܢܐ، ܒܬܚܡܢܝܬ̈ܐ ܦܪ̈ܝܫܐ، ܒܨܘܪܐ ܙܘܕܐ، ܐܝܢܐ ܒܬ ܥܒܕܝ ܠܗ ܫܘܠܐ. ܓܪܓ ܐܗܐ ܡܢܕܝ ܗܘܐ، ܠܐ ܗܘܐ، ܗܡܫܐ ܢܪܚܬܝܬ̈ܐ ܒܬ ܗܘܝ. ܗܐ، ܕܘܙ ܝܠܗ. ܡܝܩܪܐ ܓܘܪܓ، ܚܕ ܒܘܩܪܐ ܐܝܬ ܗܘܐ ܠܝ ܡܢܘܟܘܢ، ܐܚܢܢ، ܐܢܐ ܓܢܝ ܦܘܟܪܐ ܠܝ ܐܝܐ video ܥܕܢܐ ܕܩܕ ܬܪܥܢܐ ܦܬܚܝܬܘܢ ܡܢ ܒܬܪ ܫܬܐܣܬܐ ܕܐܗܐ ܒܝܬܐ ܕܐܘܪܡܝ، ܗܘܝܘܟܘܢ ܠܚܕ ܐܢܐ ܚܘܪܙܐ ܬܡܐ، ܟܠ ܗܡܙܡܬܐ ܗܘܝܐ ܝܠܗ ܒܠܫܢܐ ܕEnglish، ܩܡܘ ܠܐ ܠܫܢܐ ܕܓܢܢ ܐܬܘܪܝܐ؟ ܕܘܙܝܬܐ، ܗܘܝܐ ܝܢܐ ܪܒܐ ܟܬܘܢܝܬ̈ܐ ܥܕܢܐ ܗܘܝܐ ܝܢܐ ܐܪ̈ܚܐ. ܚܫܘܒ ܐܚܢܢ ܐܝܐ opening ܩܕ ܥܒܝܕܐ ܠܢ، ܩܐ ܐܝܐ ܦܬܝܚ ܠܢ ܒܝܬ ܐܘܪܡܝ، ܐܝܬ ܗܘܐ ܠܢ ܪܒܐ members of parliament ܡܢ government ܐܬܝܐ ܗܘܐ. ܚܫܘܒ ܐܢܐ ܬܡܐ ܠܫܢܐ ܣܘܪܝܝܐ ܗܡܙܡܢ ܡܫܘܝܐ ܦܒܘܪܐ، ܬܢܝ ܗܘܐ ܒܣ ܡܘ ܗܡܙܘܡܬ. ܕܐܝ، ܐܝܐ ܚܕ. ܬܪܝ، ܝܗܘܐ ܪܒܐ ܓܙ ܕܘܟܐ، ܩܕ ܚܕܟܡܐ ܒܘܫ ܙܘܕܐ ܡܦܪܡܚ ܗܘܐ ܠܢ ܩܕ ܐܚܢܢ ܡܢܝ ܝܘܚ. ܐܒܗܬܢ ܡܢܝ ܝܗܘܐ. ܥܕܢܐ ܗܡܙܘܡܢ ܒܣ Mesopotamia ܒܩܪܝܐ ܝܘܢ، ܝܢ ܒܣ ܐܢܝ invention ܩܕ ܥܒܝܕܐ ܝܢܐ ܐܒܗܬܢ، ܝܕܥܚ ܐܚܢܢ ܙܪܥܐ ܕܐܢܝ ܝܘܚ. ܒܝܕܥܝܐ ܡܘ ܐܡܪܢ. So ܒܘܬ ܕܐܝܐ، ܒܥܐ ܠܢ ܐܗܐ ܡܢܕܝ ܥܒܕܚ ܠܗ، ܩܕ ܒܘܫ ܩܠܘ ܦܠܛ، ܬܢܝ ܗܠܐ ܡܢ ܕܐܢܝ ܐܢܫ̈ܐ ܝܠ̈ܐ ܣܘܪ̈ܝܐ ܠܐܟܐ ܒܚܝܐ ܝܢܐ، ܘܐܝܐ ܗܘܝܐ ܝܠܗ ܥܠܬܐ ܩܐ ܚܪܬܐ، ܩܕ ܥܕܢܐ ܗܝܪܝ ܒܛܠܒܚ ܡܢܝܗܝ، ܒܝܕܥܝܐ ܝܢܐ ܡܢܝ ܝܘܚ، ܡܐܝܟܐ ܐܬܝܐ ܝܘܚ. ܦܪܝܫܐܝܬ ܒܘܬ ܟܪܣܛܝܢܘܬܐ، ܒܝܕܥܝܐ ܝܢܐ ܟܪܣܛܝܢܘܬܐ ܡܢܢ ܫܘܪܝܬܐ ܝܠܗ، ܠܫܢܐ ܡܢܢ ܫܘܪܝܐ ܝܠܗ. ܐܝܬ ܐܢ ܡܦܪܡܘܚ ܒevidence، ܒܕܐܢܝ مدارك ܩܕ ܠܢ، ܒܕܐܢܝ ܠܘܚ̈ܐ ܩܕ ܐܝܬܠܢ، ܒܕܐܢܝ tablet ܩܕ ܐܬܘܪ̈ܝܐ ܥܒܝܕܐ ܝܢܐ، ܩܐ ܗܝܟ ܐܢܫܐ ܐܗܐ ܡܢܕܝ ܕܐܬܘܪ̈ܝܐ ܥܒܝܕܐ ܝܢܐ ܠܐ ܝܢܐ ܥܒܝܕܘܗ. ܓܘ ܐܘܣܬܪܠܝܐ ܐܢܐ ܒܚܫܒ، ܐܚܢܢ ܐܝܬܠܢ ܐܢܝ 40,000 ܫܢ̈ܐ ܝܠܗ، ܐܝܢܐ ܗܡܙܘܡܐ ܗܝܟ ܡܢܕܝ ܠܝܬܢ. ܟܠ ܓܘ ܕܐܢܝ ܟܬܝܒܐ ܝܢܐ ܚܕܟܡܐ ܫܟܠ̈ܐ ܓܪܝܫܐ ܝܢܐ. ܐܝܢܐ ܐܬܘܪ̈ܝܐ ܗܘ ܡܢܕܝ ܕܥܒܝܕܘܗ ܝܢܐ، ܚܕ ܡܢܕܝ ܝܠܗ ܩܕ ܟܬܝܒܬܐ ܝܠܗ، ܟܬܝܒܘܗ ܝܢܐ، ܡܘܚܙܝܘܗ ܝܢܐ. So ܒܘܬ ܕܐܝܐ، ܚܕ ܚܕܟܡܐ لازم ܗܘܐ ܠܗ ܩܕ ܒܠܫܢܐ ܕܐܬܪܐ ܗܡܙܡܚ. ܕܘܙ ܝܠܗ. ܗܠܒܬ ܪܒܐ ܫܦܝܪܬܐ ܝܠܗ ܩܕ ܡܕܥܚ ܩܐ ܐܚܪ̈ܢܐ ܙܐ ܩܕ ܐܬܘܪ̈ܝܐ ܡܢܝ ܝܢܐ، ܘܒܚܫܒܢ ܐܗܐ ܗܘܝܬ ܠܗ ܡܐ ܚܕ ܦܣܣܐ ܩܕ ܐܗܐ Victorian Assyrian community. Assyrian community ܡܕܥܢܝ ܩܐ ܐܬܪܐ ܕܐܘܣܬܪܠܝܐ ܩܕ ܐܬܘܪ̈ܝܐ ܡܢܝ ܝܢܐ. ܡܝܩܪܐ ܓܘܪܓ، ܬܢܝܡܘܢ ܠܢ ܩܕ ܫܒܘܩ ܡܢ government ܩܕ ܕܐܟܝ ܐܡܝܪܘܟܘܢ ܩܕ ܗܡܫܐ، ܡܥܢܝܐ ܝܠܗ ܗܘܝܬ ܠܗ ܥܡܘܟܘܢ ܗܘܝܪܬܐ ܝܠܗ، ܗܠܒܬ ܒܡܘܕܝ ܟܬܘܢܝܬ̈ܐ ܝܢ ܙܐ ܫܘܦܐ ܕܓܢܗ ܐܝܬ ܠܗ. ܬܢܝܡܘܢ ܠܢ ܩܕ ܡܘܕܝ ܫܘܬܐܣ̈ܐ ܐܚܪ̈ܢܐ ܗܘܝܐ ܝܢܐ ܥܡܘܟܘܢ ܓܘ ܕܐܗܐ ܫܘܠܐ، ܓܘ ܕܐܗܐ ܫܬܐܣܬܐ ܕܐܗܐ ܒܝܬܐ ܕܐܘܪܡܝ، ܡܢ ܫܘܬܐܣ̈ܐ ܕܓܢܢ ܐܬܘܪ̈ܝܐ، ܗܘܝܐ ܝܢܐ ܒܬܪ ܚܨܘܟܘܢ، ܗܘܝܐ ܝܢܐ ܗܝܪܢܘܟܘܢ ܝܢ ܠܐ، ܘܡܢܝ ܝܢܐ ܩܕ ܗܘܝܐ ܝܢܐ ܡܢܘܟܘܢ؟ ܕܘܙܝܬܐ، ܗܝܪܬܐ ܕܩܕ ܐܚܢܢ ܫܩܝܠ ܠܢ ܥܕܢܐ ܒܫܩܠܚ ܗܘܐ government، ܡܢ government grant ܒܫܩܠܚ ܗܘܐ، ܡܘܕܟܪܘܢ ܩܐ ܕܝܢ ܐܡܪܘܢ ܚܕ ܬܪܝ ܡܢ ܕܐܢܝ ܫܘܬܐܣ̈ܐ ܕܩܕ ܡܪܬܘܢ ܓܘ ܒܝܬ ܐܘܪܡܝ ܒܓܡܥܝܬܘܢ ܬܡܐ ܡܘܝܕܠܐ، ܘܗܘܝܬܘܢ ܗܝܪܬܐ ܩܐ ܡܠܬܘܟܘܢ، ܚܕ ܬܪܝ ܡܢ ܕܐܢܝ ܫܘܬܐܣ̈ܐ ܩܐ ܕܝܢ ܐܗܐ ܡܢܕܝ ܡܙܒܛܝ ܠܗ. ܬܢܝ ܩܬܢ. ܚܕ ܬܪܝ ܫܘܬܐܣ̈ܐ ܐܝܬ ܗܘܐ ܠܢ ܩܕ ܡܘܝܕܠܐ ܟܐ ܦܠܚܚ ܗܘܐ، ܐܢܝ ܟܬܒ ܠܗܘܢ ܟܬܒܐ، ܐܡܝܪܗܘܢ ܩܬܝ ܩܕ ܫܘ ܐܚܢܢ ܐܕܝ ܓܘ ܒܝܬ ܐܘܪܡܝ، ܫܒܘܩ ܡܢ ܕܗܘ ܡܢܕܝ ܩܕ ܩܐ ܓܢܢ ܐܝܬܠܢ، ܬܡܐ ܚܕ storage ܡܘܬܪܨܚ، ܟܠ ܚܕ ܡܢܕܝ ܩܕ ܥܒܕܘܚ ܩܐ ܒܢܝ̈ ܐܘܡܬܢ ܝܘܡܢ̈ܐ ܕܝܗ، ܟܠ ܗܘ ܡܢܕܝ ܓܡܘܥܘܚ ܡܝܘܚ ܡܬܒܘܚ ܓܘ ܒܝܬ ܐܘܪܡܝ، ܩܕ ܠܐ ܬܠܩ. ܐܦܢ ܫܒܘܩ ܡܢ ܥܘܡܪ̈ܢܐ، ܗܝܟ ܚܕ ܐܢܫܐ ܬܡܐ ܚܕ ܒܝܬܐ ܠܝܬ ܠܗ ܫܒܘܩ ܡܢ ܐܘܪܡܝ. ܐܘ ܒܝܬܐ ܝܠܗ ܒܝܬܐ ܕܟܠܢ. So، ܐܬ ܡܘܬܪܨܚ، ܐܬ ܕܐܬܘܪܝܐ، ܐܬ ܕܐܘܣܬܪܠܝܐ، ܬܡܐ ܡܘܬܒܚ. ܟܠ ܚܕ ܡܢܕܝ ܩܕ ܠܐ ܬܠܩ، ܒܝܕܥܝܐ ܡܘ ܐܡܪܢ، ܓܡܘܥܘܚ ܬܡܐ، ܡܘܬܒܘܚ ܬܡܐ. ܐܝܬ ܐܢܝ ܐܗܐ ܡܢܕܝ ܡܘܚܙܐ ܠܗܘܢ ܩܬܝ ܩܕ ܐܗܐ ܒܝܬܐ ܟܡܐ ܐܢܢܩܝܐ ܝܠܗ ܩܬܢ. ܐܚܟܝ ܝܗܘܐ ܚܕ confirm ܒܬ ܗܘ ܡܢܕܝ ܕܩܕ ܥܒܕܘܚ ܐܚܢܢ. ܫܒܘܩ ܡܢ ܕܐܝܐ، ܗܝܟ ܐܢܫܐ ܩܐ ܕܝܢ ܠܐ ܝܠܗ ܗܘܝܪܐ. ܐܚܢܢ ܐܗܐ ܫܘܬܐܣܐ ܓܢܢ ܝܠܗ، ܡܢ ܒܬܪ ܚܕܟܡܐ ܫܢ̈ܐ، ܗܡ financially ܪܒܐ ܨܦܝܝ ܝܘܚ، ܗܡ ܒܦܘܠܚܢܢ ܓܡܐ ܥܒܝܕܘܟ. ܐܝܢܐ ܐܝܬܠܘܟܘܢ ܝܘܣܘܪ̈ܐ ܡܢ ܕܐܢܝ ܫܘܬܐܣ̈ܐ ܐܚܪ̈ܢܐ؟ Of course، ܐܝ. ܝܘܣܘܪ̈ܐ ܐܝܬܠܢ، ܐܡܝܪܝ ܩܐ ܕܝܟ. ܐܣܠܢ ܚܫܘ ܥܕܢܐ ܒܘܬ ܝܘܡܐ ܕܣܗܕ̈ܐ ܗܘܐ ܠܢ، ܚܕ ܚܕܐ ܓܗܐ ܓܪܫܐ ܬܠܬܐ ܝܪ̈ܚܐ، ܫܒܬܐ ܚܕ ܝܘܡܐ، ܓܡܥܚܢ، ܟܠ ܥܕܢܐ 1 ܣܥܬ، 2 ܣܥܬ، 3 ܣܥܬ، ܟܬܒܚ ܡܘܕܝ ܕܠܐ ܟܗܡܙܡܚ، ܩܐ ܕܐܗܐ ܚܘܪܙܐ ܡܘܓܪܒ ܠܩܕܡܝܐ. ܗܪ ܒܗܝ ܥܕܢܐ ܟܐ ܗܘܐ ܠܢ ܟܐ ܦܪܫܚ ܓܘ ܓܢܢ، ܟܐ ܗܘܐ ܠܢ ܬܝܒܪܢܐ، ܟܐ ܗܘܐ لن ܚܠܦ ܬܝܒܪܢܐ، ܟܐ ܗܘܐ ܠܢ treasurer، ܟܐ ܗܘܐ ܠܢ ܐܢܫ̈ܐ ܟܠ ܚܕ ܩܐ ܓܢܗ ܫܩܠ ܚܕ ܡܫܬܐܠܢܘܬܐ، ܩܕ ܩܐ ܕܗܘ ܚܘܪܙܐ ܡܘܓܪܒ ܠܩܕܡܝܐ. So ܒܕܐܗܐ ܓܘܪܐ ܟܐ ܝܪܚ ܩܐ ܐܘܚܕܕܐ، ܘܐܝܕܐ ܓܘ ܐܝܕܐ، ܟܠ ܢܝܫܢ ܐܗܐ ܝܠܗ ܩܕ ܟܠ ܚܕ ܐܢܫܐ ܩܐ ܓܢܗ ܒܡܘܕܝ ܫܡܐ ܕܒܝܕܥܝܐ ܝܠܗ، ܐܝܢܐ ܟܠܢ ܒܝܕܥܝܐ ܝܘܚ ܡܢ ܕܗܘ ܥܦܪܐ ܐܬܝܚ، ܟܠܢ ܡܢ ܕܗܝ ܕܘܟܐ ܐܬܝܚ. ܐܕܝܐ 101 ܥܠܬܐ ܐܝܬܢ ܩܕ ܐܢܫ̈ܐ ܫܡܢ̈ܐ، ܓܢܝܗܝ ܒܫܡܢ̈ܐ ܦܪ̈ܝܫܐ ܒܝܕܥܝܐ ܝܢܐ. ܐܚܢܢ ܒܝܕܥܝܐ ܝܘܚ ܐܢܝ ܡܢܝ ܝܢܐ، ܓܢܝܗܝ ܒܝܕܥܝܐ ܝܢܐ ܐܢܝ ܡܢܝ ܝܢܐ. ܐܝܢܐ ܡܘܕܝ ܝܠܗ ܗܘܝܬܐ؟ ܡܢ ܚܕ ܚܕ ܡܢܝܗܝ ܟܐ ܗܡܙܡܢ ܬܢܝ ܒܒܐ ܐܘܚܟܝ ܩܐ ܕܝܢ ܐܡܝܪܢ ܥܒܕ، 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 ܒܝܕܥܝܐ ܝܘܚ ܠܐ ܝܠܗ، ܐܝܢܐ ܡܘ ܠܐ ܡܨܚ ܡܢܕܝ ܥܒܕܚ. ܐܝܢܐ ܒܥܝܐ ܝܘܚ ܗܘܚ ܡܘܚܕܕܐ. So ܐܗܐ ܝܠܗ ܗܘ ܡܢܕܝ ܒܘܫ ܡܚܕܝܢܬܐ ܩܐ ܫܘܬܦܘܬܐ ܕܝܢ، ܩܕ ܡܠܬܢ ܓܡܥܚ ܠܗ ܠܚܕܕܐ. ܐܡܝܪܘܟܘܢ ܢܝܫܐ، ܒܣ ܢܝܫܐ ܕܐܗܐ ܝܠܗ ܡܐܟ ܗܘܝܬܘܢ ܐܣܝܪ̈ܐ ܟܠܗ ܒܢܝ̈ ܐܘܡܬܢ ܒܚܕܕܐ ܬܡܐ، ܢܝܫܐ ܕܐܗܐ ܫܘܬܦܘܬܐ ܕܝܘܟܘܢ. ܬܝܡܘܢ ܠܢ ܐܕܝܐ ܕܐܟܝ ܒܚܙܝܐ ܝܬܘܢ ܐܚܬܘܢ ܐܗܘܠܬܐ ܕܒܢܝ̈ ܐܘܡܬܢ ܓܘ ܡܕܝܢܬܐ ܕܡܠܒܘܪܢ، ܝܐ ܓܘ ܕܐܗܐ county of Victoria or state ܝܠܗ ܐܡܝܪܘܟܘܢ ܗܝ ܕܘܙ ܝܠܗ، ܠܐ ܝܢ ܒܚܠܛܐ؟ State ܕVictoria ܝܠܗ، ܕܘܙ ܝܠܗ. Geography ܕܝܝ ܒܚܫܒܢ ܙܒܘܢ ܝܠܗ ܚܕܟܡܐ. State ܕVictoria، ܝܢ ܡܕܝܢܬܐ ܕܡܠܒܘܪܢ ܩܕ capital city of the ܗܢ ܝܠܗ، of state Victoria. Capital city of Victoria ܝܠܗ ܡܠܒܘܪܢ. ܕܐܟܝ ܒܚܙܝܐ ܝܬܘܢ ܐܗܘܠܬܐ ܕܒܢܝ̈ ܐܘܡܬܢ ܬܡܐ؟ ܡܘܕܟܪܐ ܚܕ ܡܢܕܝ ܩܕ ܝܘܣܘܪܢ ܡܢ ܡܠܬܢ. ܗܡܫܐ ܓܘ ܗܡܙܡܝܬܢ ܐܚܢܢ ܚܕ ܡܢܕܝ ܟܐ ܡܕܟܪܚ ܠܗ. ܐܗܐ ܫܘܬܦܘܬܐ ܝܠܗ ܫܘܬܦܘܬܐ ܕܐܬܘܪ̈ܝܐ ܕܡܕܝܢܬܐ ܕVictoria. ܐܚܢܢ ܬܪܥܐ ܦܬܝܚܐ ܝܠܗ ܩܐ ܟܠ ܚܕ ܡܠܬܢ، ܐܢܫ̈ܢ ܩܕ ܡܢ ܟܠ ܚܕ ܩܘܢܓܝܬܐ ܕܕܘܢܝܐ ܐܬܝܐ ܝܢܐ. ܐܝܬܠܢ ܪܒܐ ܗܕܡ̈ܐ ܩܕ ܡܢ ܡܕܝܢܬܐ ܕܣܘܪܝܐ ܐܬܝܐ ܝܢܐ، ܡܢ ܥܝܪܩ ܐܬܝܐ ܝܢܐ، ܡܢ ܗܕܡ̈ܐ ܝܢܐ، ܐܝܢܐ ܠܐ ܝܢܐ ܪܒܐ. ܐܝܐ ܩܕܡܝܬܐ. ܬܪܝ، ܐܢܫ̈ܐ ܕܣܝܣܬܡܐ ܕܐܘܣܬܪܠܝܐ، ܡܠܒܘܪܢ، ܐܗܘܠܬܐ ܕܐܢܫ̈ܐ ܕܝܢ ܬܡܐ ܪܒܐ ܒܘܫ ܨܦܝܝ ܝܠܗ ܐܝ ܓܘ ܦܟܘܪܢ ܡܢ ܡܕܝܢܬܐ، ܡܢ ܐܬܪܐ ܕܐܡܪܝܟܐ. ܐܝ ܩܕܡܝܬܐ، ܠܝܬܠܢ ܬܡܐ ܣܘܪܐ ܩܕ ܡܢ ܕܗܘ ܡܬܝ ܠܗ ܦܘܠܚܢܐ. ܗܡܫܐ ܗܘܐ ܦܘܠܚܢܐ. ܝܥܢܝ ܩܐ ܦܘܠܚܢܐ ܗܝܟ ܚܕ ܡܪܩܠܬܐ ܠܝܬܢ. ܐܘܕܘ ܦܠܛ ܠܗ ܒܩܘܡ ܕܐܣ ܚܕ ܫܘܠܐ ܐܚܪܢܐ ܡܫܟܚܬ. ܗܝܟ ܥܕܢܐ ܠܐ ܒܩܪܝ، ܒܛܝܠܐ ܝܬ، ܠܐ، ܬܡܐ ܫܘܠ ܦܘܠܚܢܐ. ܗܝܟ ܥܕܢܐ ܒܛܝܠܐ ܠܐ ܝܢܐ. So ܒܘܬ ܕܐܝܐ، ܐܦܢ ܡܕܝܢܬܐ ܕܐܘܣܬܪܠܝܐ ܪܒܐ، ܡܘܓܕ ܬܢܝ، expensive ܝܠܗ ܪܒܐ. ܐܝܢܐ ܐܢܫ̈ܐ ܪܒܐ ܚܕܝܐ ܝܢܐ ܘܙܘܙ̈ܐ ܓܢܣ ܟܐ ܦܠܛܝ، ܙܘܙ̈ܐ ܓܢܣ ܟܐ ܚܪܓܝ ܘܪܒܐ ܗܝܪܢܐ ܩܐ ܡܠܬܐ. ܐܝܕܢ ܗܘܐ ܠܢ ܚܕ ܝܘܡܐ ܩܕ ܗܘܐ ܠܝ ܝܣܘܪܐ ܡܢ ܟܠ ܡܠܬܢ، ܪܒܐ ܗܝܪܢܐ، ܪܒܐ ܕܘܚܢܐ. ܟܠ ܟܐ ܬܦܩܝ. So، ܟܠܢܐܝܬ، ܟܡ ܣܢܬܢܝܢ، ܚܕ ܡܢ ܕܐܢ ܐܬܪ̈ܘܬܐ ܩܕ ܣܘܪ̈ܝܐ ܕܝܢ ܪܒܐ ܓܢܣ ܒܚܝܐ ܝܢܐ ܓܘܗ ܝܠܗ ܐܬܪܐ ܕܐܘܣܬܪܠܝܐ. ܦܪܝܫܐܝܬ ܓܘ ܣܝܕܢܝ، ܥܘܡܪܐ ܕܡܕܢܚܐ ܪܒܐ ܫܘܠܢ̈ܐ ܫܦܝܪ̈ܐ ܥܒܝܕ ܠܗ. ܬܡܐ ܡܕܪܣܐ ܐܝܬܠܢ ܠܫܢܐ ܕܝܢ، ܥܘܡܪ̈ܢܐ ܐܝܬܠܢ، club ܐܝܬܠܢ، ܐܕܝܐ ܚܕ college ܥܒܕܐ ܝܢܐ، ܠܫܢܐ ܕܝܢ، ܘܓܘܪܬܐ ܗܝܪܬܐ ܓܒܪܢ ܥܒܕ ܠܗ ܩܬܝ، so ܒܬ ܡܠܝܘܢ ܥܒܕܚ. ܗܕܟܐ. So، yeah. ܐܗܐ ܡܢܕܝ ܐܬܪܐ ܕܐܘܣܬܪܠܝܐ ܪܒܐ ܕܘܟܢܬܐ ܘܪܒܐ ܗܝܪܢܬܐ ܝܠܗ. ܐܝܬ ܠܗܘܢ budget ܩܐ ܗܝܪܬܐ ܕܐܢܫ̈ܐ، ܩܐ ܫܘܬܐܣ̈ܐ، ܫܕܪܝ ܠܢ ܟܬܒ̈ܐ، ܫܬܢܝ ܩܕ ܐܗܐ ܡܢܕܝ ܐܝܬܢ، ܒܥܝܬܘܢ ܫܪܝܟܝܬܘܢ ܓܘܗ، ܡܚܙܝܡܘܢ، ܟܡܐ ܫܡܨܚ ܗܝܪܚ ܠܘܟܘܢ، ܘܗܝܪܝ ܠܢ. ܟܡܐ ܨܦܝܝ. ܡܝܩܪܐ ܓܘܪܓ، ܕܐܟܝ ܒܝܕܥܝܐ ܝܬܘܢ ܐܗܐ ܚܘܪܙܐ ܦܝܫܐ ܝܠܗ ܦܪܝܣܐ ܓܘ ܟܠܗ ܕܘܟܐ ܕܕܘܢܝܐ. ܒܛܠܒܐ ܡܢܘܟܘܢ ܐܢ ܐܝܬܠܘܟܘܢ ܚܕ ܕܐܢܐ message ܝܢ ܚܕ ܚܒܪܐ ܩܕ ܒܥܝܬܘܢ ܬܪܝܬܘܢ ܠܗ ܩܐ ܓܫܩܢ̈ܐ، ܦܩܕܝܬܘܢ ܐܕܝܐ. Yeah. ܐܝܬ ܠܝ ܚܕ ܒܥܘܬܐ، ܐܝ ܟܠܢܐܝܬ ܒܘܬ ܡܠܬܢ. ܐܝ ܩܕܡܝܬܐ، ܗܘ ܡܢܕܝ ܕܐܢܐ ܒܥܝܘܢ ܘܚܙܝܘܢ ܓܘ ܚܝ̈ܐ ܕܫܘܬܐܣܝ̈ܐ ܩܕ ܗܘܝܢ، ܐܢܐ ܫܬܢܢ ܐܝ ܥܕܢܐ ܕܩܕ ܝܘܬ ܬܝܒܪܢܐ ܕܚܕ ܫܘܬܦܘܬܐ، ܝܢ ܦܘܠܚܢܐ ܕܡܢ ܚܕ ܫܘܬܦܘܬܐ، ܓܪܓ ܓܢܘܟ ܡܬܬܐ ܝܘܬ ܒܒܐ ܝܢ ܝܡܐ ܩܐ ܕܗܝ ܫܘܬܐܣܐ. ܐܢܬ ܡܘܡܟܢ ܗܘܝ ܠܘܟ ܝܠ̈ܐ ܙܥܘܪ̈ܐ ܡܢܘܟ ܓܘܪ̈ܐ، ܡܘܡܟܢ ܝܠ̈ܐ ܙܥܘܪ̈ܐ ܗܘܝ ܠܘܟ ܡܢܘܟ ܙܥܘܪ̈ܐ. ܐܝ ܩܕܡܝܬܐ ܓܪܓ financially ܬܚܡܢܬ ܒܘܬ ܕܝܗ، ܚܙܬ ܐܗܐ ܟܠܦܬܘܟ ܡܘ ܓܪܓ ܡܚܕܪܬܐ. ܬܪܝ، ܓܪܓ ܗܘܝ ܠܘܟ ܗܝ ܗܘܣܠܐ ܘܥܒܪܬܐ ܕܡܢ، ܐܢܐ ܠܐ ܬܢܢ ܓܢܗܐ، ܚܕ ܐܢܫܐ ܬܚܡܢܬܗ ܡܢ ܬܚܡܢܬܐ ܕܝܘܟ ܠܐ ܝܠܗ ܒܕܒܩܐ. ܓܪܓ ܡܨܬ ܐܢܝ ܬܚܡܢܝܬ̈ܐ ܡܘ ܓܪܓ ܩܪܒܢܬ ܠܗܘܢ ܠܐܝܕܠܐ. ܐܢܬ ܓܘ ܚܕ scale ܓܘܪܬܐ ܓܪܓ ܬܚܡܢܬ ܩܕ ܡܘ ܓܪܓ ܟܡܨܝ ܐܢܝ ܩܪܒܢܝ ܠܐܝܕܠܐ. ܐܗܐ ܗܘ ܡܢܕܝ ܪܒܐ ܐܢܢܩܝܐ ܝܠܗ، ܩܕ ܚܕ ܐܢܫܐ ܐܝܬܠܗ ܚܕ ܡܫܬܠܢܐ ܕܚܕ ܕܘܟܐ، ܝܢ ܙܥܘܪܬܐ ܝܢ ܓܘܪܬܐ، ܦܘܠܚܢܐ ܝܠܗ ܩܐ ܡܠܬܗ، ܓܪܓ ܗܘܝ ܠܗ ܐܗܐ ܒܫܪܬܐ ܓܘܗ. ܐܗܐ ܪܒܐ ܗܝܪܢܬܐ ܫܘܝܐ. ܣܒܒ ܐܝܬܢ ܥܕܢܐ ܒܬ ܩܪܢܐ ܐܠܘܟ، ܐܝܢܐ ܠܐ ܓܪܓ ܐܢܬ ܓܘܒܬ ܐܠܗ. ܒܚܕ ܐܘܪܚܐ ܓܪܓ ܡܦܪܡܬܘܢ ܗܘ ܡܢܕܝ ܕܐܚܢܘܟܘܢ ܥܒܕܬܘܢ ܚܠܛܐ ܝܠܗ. ܝܢ ܡܚܙܬ ܚܕܟܡܐ evidence ܐܘܪܚܝܐ ܩܬܗ. ܐܢܐ ܒܚܫܒܢ ܐܡܨܚ ܐܗܐ ܡܢܕܝ ܥܒܕܚ ܠܗ، ܠܐ ܐܚܟܝ ܣܘܙܓܪܐ ܒܕܪܝܚ، ܒܠܟܐ ܐܝܩܪ ܓܢܢ ܓܪܓ ܐܘܣܚ. ܐܝܩܪܐ ܡܬܝ ܩܬܗ، ܐܝܩܪ ܚܘܫ. ܬܪܝ، ܗܘ ܡܢܕܝ ܐܢܐ ܒܥܝܢ ܬܢܢ ܐܗܐ ܝܠܗ ܩܕ ܗܝܟ ܥܕܢܐ ܠܐ ܬܚܡܢܚ ܐܚܢܢ ܬܝܚ ܓܘ ܕܐܢܝ ܐܬܪ̈ܘܬܐ ܒܬ ܦܫܪܚ ܘܒܬ ܐܣܚ. ܐܚܢܢ ܠܐ ܡܝܬܚ، ܠܐ ܝܘܚ ܡܝ̈ܬܐ. ܐܢ 2500 ܫܢ̈ܐ ܡܢ ܕܗܝ ܐܡܦܪܛܘܪ ܓܘܪܬܐ ܦܠܛ ܠܢ، 2400 ܫܢ̈ܐ، ܐܢ ܠܐ ܗܠ ܐܕܝܐ ܐܗܐ ܠܫܢܢ ܗܡܙܘܡܐ ܝܘܚ، ܙܐ ܝܥܢܝ ܗܕܟܐ ܬܚܡܢܚ. ܐܢ ܚܕ ܐܢܫܐ ܒܐܬܝܐ ܝܠܗ ܡܢ ܣܘܪܝܐ، ܡܢ ܒܝܪܘܬ، ܡܢ ܐܝܪܢ، ܡܝܐ ܐܣܚ ܡܘܕܝ ܝܠܗ ܗܡܙܡܚ، ܚܙܝ ܟܡܐ ܩܐ ܕܐܗܐ ܡܠܬܢ ܒܝܗ ܗܠ ܗܘ ܠܫܢܐ ܗܡܙܘܡܐ ܝܘܚ. ܐܗܐ ܕܘ ܫܬܘܗܪܬܐ ܝܠܗ ܩܐ ܕܝܢ. So، ܐܚܢܢ ܠܐ ܝܘܚ ܡܝ̈ܬܐ ܘܠܐ ܡܝܬܚ. ܐܢܐ ܗܘ ܡܢܕܝ ܠܫܢܢ ܚܙܐ ܠܝ ܥܠ computer، ܐܡܪܝ ܐܚܢܢ ܠܐ ܡܝܬܚ. ܐܗܐ ܝܠܗ ܬܚܡܢܬܐ ܕܝܝ. ܒܘܬ ܕܐܝܐ، ܗܘ ܡܢܕܝ ܐܚܪܢܐ ܩܕ ܒܥܝܢ ܬܢܢ، ܫܡܢ ܚܡܚ ܠܗ. ܓܘ ܡܘܕܝ ܐܘܪܚܐ ܕܗܡܙܘܡܐ ܝܘܚ، ܫܡܢ ܚܡܚ ܠܗ. ܒܐܦܢ ܐܢܐ ܗܘܝܐ ܕܪܫܐ ܬܡܐ ܗܡܙܘܡܐ ܝܘܚ، ܒܣ ܚܫܘܒ، 1 ܒܢܝܣܢ ܝܘܡܐ ܕܫܚܠܦܬܐ ܕܫܢܬܐ ܕܐܬܘܪ̈ܝܐ. ܐܝܬ ܒܥܝܢ ܫܡܢ̈ܐ ܐܚܪ̈ܢܐ ܡܬܝ ܬܦܝ ܒܝܗ ܚܕܟܡܐ ܡܢܕܝܢ̈ܐ ܐܚܪ̈ܢܐ. ܡܢ ܐܠܙܝܒܝܐ. ܐܗܐ ܫܡܐ ܕܒܒܝ ܝܠܗ ܐܢܐ. ܐܢܐ ܒܫܡ ܒܒܝ ܠܐ ܡܫܚܠܦܢܗ. ܐܢܐ ܓܘܪܘܣ ܝܘܢ ܒܕܐܗܐ ܡܢܕܝ. ܓܘ ܟܠ ܕܘܢܝܐ ܕܒܝܕܥܝܐ ܝܘܢ ܐܗܐ ܫܡܐ ܕܘܙ ܝܠܗ. ܠܐ ܓܪܒ ܩܐ ܕܝܝ ܫܚܠܦܬ. ܠܐ ܡܫܚܠܦܬ. ܟܠܚ ܠܕܐܝܐ. ܐܝܢܐ ܗܪ ܒܗܝ ܥܕܢܐ ܐܡܨܚ ܐܢܝ ܫܡܢ̈ܐ ܦܪ̈ܝܫܐ ܙܘܓܚ ܠܗܘܢ ܡܘܕܝ ܝܠܗ. ܐܝܢܐ ܗܘܝ ܠܢ ܗܘ ܫܡܐ ܗܡܫܐ ܠܕܗܝ ܥܠܘܠ ܗܘܐ. ܐܗܐ ܡܢܕܝ ܐܢܐ ܒܛܠܒܐ. ܐܗܐ ܝܠܗ ܒܥܘܬܐ ܕܝܝ. ܒܚܝܠܐ ܕܐܠܗܐ. ܗܘܝܬܘܢ ܪܒܐ ܒܣܝܡ̈ܐ، ܩܘܒܠܐ ܠܘܟܘܢ ܟܝܬܢ، ܒܝܕܥܝܢ ܥܕܢܘܟܘܢ ܪܒܐ ܐܝܟܬܐ ܝܠܗ، ܐܬܝܬܘܢ ܩܐ ܚܕܪܐ، ܐܝܢܐ ܕܡܓܕ ܪܒܐ ܡܘܚܕܝ ܠܘܟܘܢ ܩܐ ܕܝܢ ܩܕ ܐܕܝܘܡ ܐܬܐ ܠܘܟܘܢ ܠܐܟܐ، ܗܘܐ ܠܘܟܘܢ ܥܡܢ، ܘܐܢ ܫܚܬܐ ܫܦܝܪܐ ܢܘܚܙܐ ܝܗܒܐ ܠܘܟܘܢ ܩܐ ܓܫܩܢ̈ܢ، ܘܡܘܕܝ ܠܘܟܘܢ ܒܕܐܢܝ ܫܘܠܢ̈ܐ ܫܦܝܪ̈ܐ ܩܕ ܬܡܐ ܗܘܝܬܘܢ. ܐܝܬܠܢ ܗܝܒܝ ܒܬ ܗܘܝ ܠܘܟܘܢ ܚܕܐ ܥܕܢܐ ܪܒܐ ܒܣܝܡܬܐ ܓܘ ܐܬܪܐ ܕܐܡܪܝܟܐ، ܘܡܢܕܪܫ ܒܬ ܚܙܝܚ ܠܘܟܘܢ ܚܕܐ ܓܗܐ ܐܚܪܬܐ ܠܐܟܐ. ܐܕܝܐ ܐܝܬܠܝ ܐܚܟܝ ܚܕ ܡܢܕܝ ܩܕ ܒܥܝܢ ܡܕܟܪܢܗ. ܐܢܐ ܒܥܝܢ ܪܒܐ ܛܥܢܢ ܡܢܬܐ ܗܘܝܢ ܡܢ ܡܝܩܪܐ ܢܝܢܘܣ ܩܐ ܕܐܗܐ ܦܪܣ ܚܙܘܐ ܫܦܝܪܐ ܩܕ ܒܪܝ ܠܗ ܠܐܟܐ ܒܪܒܐ ܟܬܢܝܘܬܐ، ܒܝܕܥܝܐ ܝܘܚ ܪܒܐ ܓܢܗ ܗܘܐ ܠܗ ܗܝܪܢܐ، ܗܡ ܒܙܘܙ̈ܐ، ܗܡ ܒܕܗܝ ܚܘܒܐ ܩܕ ܦܪܝܫܐܝܬ ܐܝܬ ܠܗ ܩܐ ܡܠܬܢ. ܗܪ ܒܗܝ ܥܕܢܐ ܫܠܡܐ ܒܕܪܝܢ ܘܪܒܐ ܛܥܢܢ ܡܢܬܢ ܡܢ ܡܚܕܪ̈ܢܐ ܕܐܗܐ ܦܪܣ ܚܙܘܐ، ܐܢܝ ܝܠ̈ܐ ܒܢܬܢ ܩܕ ܒܐܬܝܐ ܝܢܐ ܓܘ ܒܬܘܬܢ، ܒܚܙܝܐ ܝܘܚ، ܒܚܕܝܐ ܝܘܚ ܒܝܗ، ܘܕܪܝ ܝܢܐ ܚܕ ܝܘܣܘܪܐ ܓܘ ܟܠ ܐܘܡܬܢ. ܗܘܝܬܘܢ ܕܡܓܕ ܪܒܐ ܪܒܐ ܒܣܝܡ̈ܐ. ܛܥܢܢ ܡܢܬܢ. ܐܚܬܘܟܘܢ ܗܘܝܬܘܢ ܒܣܝܡ̈ܐ. ܓܫܩܢ̈ܢ ܡܘܚܒ̈ܐ، ܐܝܬܠܢ ܗܝܒܝ ܗܘܝܬܘܢ ܡܘܒܣܡ̈ܐ ܒܕܐܗܐ interview، ܘܗܘܝܬܘܢ ܝܠܝܦ̈ܐ ܒܘܬ ܫܘܠܢ̈ܐ ܫܦܝܪ̈ܐ ܕܩܕ ܒܢܝ̈ ܐܘܡܬܢ ܥܒܕܐ ܝܢܐ ܓܘ ܐܬܪܐ ܕܐܘܣܬܪܠܝܐ، ܡܕܝܢܬܐ ܕܡܠܒܘܪܢ. ܫܒܩܚ ܠܘܟܘܢ ܒܫܝܢܐ ܗܠ ܚܕܐ ܥܕܢܐ ܐܚܪܬܐ. ܒܣܝܡ̈ܐ.